2020ခုအဝေပါနှစ်ရက်ပေါ့နော်အဲဒါတို့ငါမနေ့လို့ချင်ပါပေါ်ပြောကြတယ်ကျုပ်တို့ကျမပွဲပေါ့နော်အဲဒီတော့ပြောခဲ့တဲ့စကားနေပြောသတိပြောကြမယ်ဆိုရင်တတိတစ်ခုတိုင်းတစ်ခုတိုင်းမှာတည့်ရဲ့အကြောင်းနေရာလည်းရှိတယ်ပေါ့နော်တည့်ရဲ့အကြောင်းနေရာတော့ဘာတွေလဲလို့ဆိုလို့ရှင်တော့အဲသူကတခြားတခြားတွေကိုသိရမှာမဟုတ်ဘဲနဲ့လူသိရမှာလို့ပြောတာကြတော့လူတယောက်တည်းစီမှာပဲအာယုံက၃မျိုးရှိတယ်လို့ပြောပါပေါ့အကြံပြရဆက်တယ်လူတယောက်တည်းစီမှာအာယုံ၃မျိုးရှိတယ်ဒီအခြင်းဗန္နန်ရတာအတွေ့အကြုံတော့လူတိုင်းစီမှာရှိမှာပေါ့နော်အဲဒါပြောလို့လည်းပဲအဲ့မှာဘာတွေရှိတော့ဆိုတော့ကာမအာယုလို့ဆိုရဲလူချင်းပြအာယုပေါ့နော်ဆင်းပါ့လူချင်းညာလို့ဆိုတော့မလူချင်းညာလည်းပါပေါ့နော်လူလားညာမလူလားညာမျိုးမျိုးတွေ့ရတဲ့အာယုပေါ့နော်လူတယောက်ကိုကြည့်လိုက်လို့ရှိရလူတယောက်ကိုကြည့်မှဆိုတာထက်အဲမလူချင်းညာရင်လည်းကြည့်လိုက်ပဲလူချင်းညာရင်လည်းကြည့်လိုက်ပဲလူကြည့်လို့ရှိရကာမအတိရှိတဲ့သူဟာလူချင်းပြအမြင်နဲ့ပဲမြင်ပါလားလူချင်းပြအမြင်နဲ့ပဲမြင်ပါလားဟုတ်မြင်ပါပဲပေါ့နော်လူချင်းပြမလူချင်းပြအမြင်မဲမြင်တတ်တာဆိုချင်တော့လူချင်းပြမလူချင်းပြလည်းမြင်လိုက်မယ်အဲ့လိုဆိုတော့ तू ကလူသိတာဆိုတာထက်လူချင်းပြသိတာဆိုတော့ပေါ့နော်အဲ့ဒီလူချင်းပြမလူချင်းပြစားဘယ်လိုဟာတော့မဖြစ်ရှိရင်တကယ်တော့သူရဲ့တက်ဝေရှင်းတန်းနေတဲ့ထားလေးကိုပြောတော့ပါဗျာတော့လှုပ်ရှားနေတာပေါ့နော်အဲ့လိုလှုပ်ရှားနေတဲ့ဟာကိုသက်ဝေရှင်းတာနေတဲ့ညာပြောတော့ပေါ့နော်အဲ့သက်ဝေရှင်းတာနေတဲ့အာယုဟာကာမအာယုပဲဟဲ့လို့ပြောတော့အဲသက်ဝေရှင်းတာနေတာမဟုတ်ဘဲနဲ့ဒီတိုင်းတိုင်းတစ်ခါတည်းမလှုပ်မရှက်ကြည့်တိုင်းပဲနေနေတဲ့အာယုဆိုရှင်တော့လည်းပဲအဲ့ဒါကြတော့ယူပအာယုလို့ပြောတော့မယ်ဒီမှာဒီပါလို့ဆိုတော့ပါဠိစကားဖြစ်တယ်ဗောလေကာမဆိုတာလည်းပါဠိစကားပါပဲကာမဆိုတဲ့စကားကလည်းပဲဟောသူကာမကမယတိတိကာမယတိတိကာမောလို့သူပြောတယ်ကာမဆိုတဲ့စကားဟာလူချင်းစရာဖြစ်တဲ့အတွက်ကာမယတိအာလူချင်းစရာဖြစ်တယ်ပေါ့နော်ဟောလူချင်းခံရတတ်ဤပေါ့တဲ့နော်ဒီကြတဲ့သမထူချောက်ကာမောကာမမိကာမစရာလူချင်းခါတဲ့အရာကာမလို့ခေါ်တော့ကိုယ်ကနေပြီးအဲ့ဒီကာမအာယုကိုမြင်ပြီးတော့ကာမစိတ်တက်ဖြစ်တယ်လို့ပြောတော့အဲ့ဒါတော့ကာမေတိကာမောပေါ့ကိုယ်လူချင်းတတ်တယ်လူချင်းတတ်တဲ့အတွက်အဲ့ဒါကိုကာမလို့ခေါ်တော့အဲ့ဒီလူချင်းတတ်တဲ့သူရဲ့လူချင်းခါတဲ့အာယုအရောကာမအာယုပေါ့ဒါမင်းကာမယတိတိကာမောကာမယတိလူချင်းခန္ဓာကြီးပေါ့နော်အဲဒီတသမထိုးကြောက်ကာမောကာမမီဩလူချင်းစရာအာယုကာမအာယုလို့ခေါ်တာပေါ့နော်လူချင်းစရာဆိုလို့များတော့ဘယ်လိုဟာပါလူချင်းစရာလို့ဆိုတော့အဲ့ဒါပဲမေးတယ်နော်အဲဘာဖြစ်လို့လဲဆိုတော့မလူချင်းစရာလဲပြောလို့ဆိုတော့ကိုယ်တော့မလူချင်းဟာလူချင်းနဲ့လူတော့လူချင်းပါပဲနော်ရှင်ပါဗျာအဲလူချင်းပြလဲကိုယ်ကလူချင်းလားသူကဘလူချင်းလဲသူကလည်းဘလူချင်းဘူးပဲဖြစ်ပါတော့တော့အဲဆိုတော့လူချင်းနာရဲ့အဲလူချင်းနာကိုလူချင်းနာမဟုတ်ရဘလူချင်းနာဖြစ်ရောကိုမလူချင်းနာဟုတ်လို့ရှင်တော့လည်းအဲလူချင်းနာဖြစ်ရောပေါ့နော်အဲလိုပြောလို့ရှင်တော့ချုပ်ရှားတာပါပဲသူရဲ့အဓိကတော့နော်ဒီချုပ်ရှားချက်ကိုကိုသဘောကျတယ်ဆိုရင်လူချင်းနာဖြစ်တာပေါ့နော်အဲဒီလှုပ်ရှားချက်ကိုကိုကနေပြီးတော့မလိုလားဘူးလို့ဆိုတော့မလိုချင်ပြဖြစ်တာပေါ့နော်မှန်ပါဗျာအဲဒီလှုပ်ရှားချက်ကိုသဘောကျတာမကျတာဆိုလဲကိုရဲ့အလိုတိုင်းပေါ့နော်မှန်ပါကိုရဲ့အလိုတိုင်းကိုကနေတော့ဒီလိုလှုပ်ရှားတာမျိုးပါသဘောကျတယ်ဆိုရင်အဲ့ဒါကတော့ကိုအတွက်လှုပ်ချင်ပြပေါ့နော်အဲဒီလိုလှုပ်ရှားမှုမျိုးရှိလို့တော့သဘောကျဘူးလို့ဆိုတော့ကိုအနေနဲ့မလိုချင်ပြပေါ့နော်အဲမလိုချင်ပြလက်ကာပါပဲလို့ညာလက်ကာပါပဲသူပြောပါပေါ့နော်မှန်ပါဗျာအဲ့တော့ဒါလေးလည်းပဲအခုတော့ခွင့်ပြတော့လေးပြောရမှာရှင်တော့ဩကာမအာယုကာမအာယုက
ลูกช้าเจ็ดดีเยอะละลูกลูกเปียกเนาะลูกสาวเลยมันลูกช้าวิ่งเลยเราเคยชิมาลูกช้าดูเจ๋อเนาะลูกช้าละดอกว่ามิวมิวกลีเรียลูกช้าละดมิวลูกเวรเวรียลูกช้าละดมิวลูกลัดเรียลูกช้าละดมิวลูกจีเรียลูกช้าละดมิวลูกช้าพวกเนี้ยมิวมิวไม่เข้าละใช่ไหมครับเออลูกสุดท้ายขจัดชัวร์เราเลยลูกจีเรียท่าจีนก็ลูกจีลูกช้าตัวจ้าบ่เออลูกเยอลูกช้าจีนเราเลยลูกเยอตัวจ้าบ่ลูกเยอลูกช้าจีนลูกเยอตัวจ้าเลยสิเนี่ยลูกเยอตัวจ้าบ่เนาะใช่ไหมเออตูตูลูกลาบ่เนาะแต่กามาอายุนี่ตัวตูเจ็บอยู่ด้วยบิดาตูลูกช้าด้วยบิดาไปตัวตูตัวลูกลาลาไปบ่เนาะใช่ไหมเออเกี่ยรอตุเลยเว้ยตัวว่าพี่สีมาเว้ยเนาะใช่ไหมตัวว่าตัวเสียชาติได้เว้ยกว่านี่ลูกเจนเนี่ยนะครับก็ยังตัวว่าอยากลูกเจนหาบ่เนาะใช่ไหมแล้วแต่เรากามาอายุไอ้กามาอายุสบายรู้สึกเนาะยุบอายุเย่เสียชาติได้เนาะใช่ไหมยุบอายุนู้นสาวบาลีลูกย้อนไล่ลูกยุบอายุย้อนว่าอย่างเนาะเอริยูบ้าก็ประมาณแบบเรียกว่าแบบยูบก็เรียกว่าอะไรก็ได้เป็นมาเสียยูบก็เนาะเป็นมายูบก็เป็นแต่ครับประมาณเลยเอ็งยี่ประมาณลูกมันเปลี่ยนได้เลยนะที่ว่าทุกคนเลยยูบยูบลูกเขาอะไรก็ได้เป็นมาเสียแต่ตัวที่เขาหนีพี่ตายไปตัวยูบจะแก่เราก็ได้เนาะยูบก็จะแก่เราเว้ยเอริเขาไม่ชอบช้าเราเลยเป็นมาเราช้าเราลูกสุดาที่เขาจะเราเลยถูกบ้างมันไม่ตัวเอาอย่างเนาะเป็นมาเสียแต่ชั่วตัวยี่กูสวยล่ะบินี่ให้ดูดีกันนะแม่ทำอะไรเนาะอเมริกาแต่งเหตุเอาอเมริกาแต่งเหตุมาไหมยูทาเดียวกันดูไม่มาตีเลยเนี่ยดูไม่มาตีเลยขันจะรอขันเข้ายี่เรามาเทปดูบ่เนาะเข้ายี่เรามาดูบุกสอริบาริมันเอาเลยเว้ยบุกเลยเว้ยดูเถอะท่านลาเราไม่ดีบ่เนาะดูเอียเอามาท่าทางเลยกันลาบเอาไม่เอาสวาเลยว่ะเลยคือที่เราดูมันดีเยอะเลยก่อนเนาะเออเลยก่อนเนาะชีสอาบุรีมาตัดดีเลยจ้าว่ะเรื่องชิบีนี่ก่อนเนาะวิญญาณเลยเออเลยว่ะที่เขาเนี่ยตัวเองจะดีตีตาเลยใช่ให้ได้ไหมตัวท่าท่าละมันดีเยอะจ้าก่อนเนาะเออเลยตัวที่ตัวอะไรรอมาก่อนเนาะจุดดูมาบารีเลยเออเลยว่ะเนี่ยชีว่ะเลยกูด้วยเนี่ยสุดยอดท่าทางสุดเลยแต่เราไม่พี่เยลูเลยพี่ว่าเขาบอกเนาะใช่ไหมแต่มาเนาะยุบอายุมาเลยกันเนาะใช่ไหมครับยุบอายุยุบไปชีโร่เลยยาสาวเป็นลูซาโยนายอันนักคุโรชิอาลีใช่ไหมโยนายอันนักคุโรชิอาตัวนันซาสุขชาเนี่ยยาสาวนันซาสุขชาเจตเย่ดาวคุไลก็ยุบดีอะไรยุบดีเลยสุขชาใครนำเขาล่ะใช่ไหมครับเออยุทธยาว่าสุขชาละเนาะยุทธยาสุขชาละจ้ะเนาะไอ้สุขชาละยุทธะตะกะสุขชาละหมูนาชิมาสุขชาละตัวนานสุราตุอติบ่ยาเนาะครับตุเยโลกะอ่อมาติနေတဲ့อติตุโอน้อยอติบ่เออตุโอน้อยอติยาตุโกกายะสุขชาละบ่เนาะครับเลติยาเลสุขชามั้ยเกยาเลสุขชามั้ยเอลัวเมญนาดิบาริอะกูรุบ่บยาสุขชามาบ่เนาะครับเนะซุทีบาบะမျက်စီရောမျက်နှာရောခြေရောလက်ရောမလှုပ်ရှားဘူးဆိုတော့ပါလေပဲဒီဝရုပ်ထရာဖြစ်တော့ဆုပ်ရှားနေပါပဲပေါ့နော်မှန်ပါဗျာကြောက်တယ်ဆိုရင်ကြောက်တဲ့ဆုပ်ရှားဆိုတဲ့တည်းလေးတစ်ချက်ပြန်ထားလာတော့ကြည့်တာပေါ့လားနော်အဲဒီလိုပဲကြောက်တာဟာအဲဒီလိုဖြစ်တယ်လို့ဖြစ်တယ်ဆိုရင်လည်းအဲမချစ်ဘဲနေတဲ့သူတယောက်နဲ့တွေ့တဲ့အခါမှာချစ်ရဲ့အနေအထားမျိုးလို့အဲချစ်တဲ့သူတယောက်ရဲ့အဲချစ်စရာကောင်းတဲ့အနေအထားကိုတွေ့နေရတဲ့အခါမှာသူဒီမှာဖြစ်တဲ့ယုတ်ကလည်းအခြားတာဘူးမဟုတ်ပါဘူးဗျာနော်မှန်ပါဗျာခြားတာပဲဟုတ်တော့မှန်ပါဒီဝါယုတ်ခေါ်တာပေါ့နော်မှန်ပါခြားခြားတာပါတယ်လို့ပြောရမှာဒါဒီဝါယုတ်ဆိုတော့အတက်ယုတ်ပေါ့နော်မှန်ပါအဲ့လိုဆိုတော့အဲ့ဒီယုတ်ကိုကာမလို့ပြောတာပါပဲနော်မှန်ပါဗျာအဲ့ဒီကာမဆိုတော့ယုတ်ရဲ့ဆုရှားမှုပေါ့နော်မှန်ပါကဲဒီယူပကြတော့ပါလို့ဆိုယူပတော့အဲ့ဒီဇီဝမရှိတော့တဲ့ရုပ်ပေါ့နော်ဆက်ပါဘယ်လိုမှမထုတ်ရှားတော့ဘူးကြော်တော့ရုပ်ကြီးတိုင်းပဲဖြစ်နေပြီပဲလက်ထားထားမောင်းရထားထားဟုတ်တော့ဆက်ပါအဲ့လိုပဲလိုပဲလှုပ်လှုပ်ဒါနဲ့ပဲလီလီပြတ်ပြတ်ဟုတ်တော့
ตู่ๆบาเว่เปียเนาะดังนั้นโลลูกเรียก็เลยอติกองกูเว่ท่านเนี่ยสิหาลูกผัดตาลูกสู้ชิงกูเว่ไม่จีไหนกูไม่ค้านไหนกูก็ตาเนี่ยแหละชี้ได้ของเราเปียเนาะตะแกได้ก็ยุบผิดตัวลูกสิเนาะบางครั้งผิดตัวอูเปียเนาะตู่มานาแล้วผิดจินาแล้วผิดโหเนาะตู่ว่าตู่ไปลุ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 สวยหาเดียวลุว่าเว่เนาะไอ้ดอตาเนี่ยอยู่บ้าอยู่บ่လူဒီမှာရှိတယ်ရာနော်လူဒီမှာယူပါရုပ်လည်းရှိတယ်ရံရုပ်လည်းရှိတယ်ကာမလည်းရှိတယ်ဟုတ်နော်အဲနောက်ဒီထဲမှာတမျိုးပြောလိုက်ရင်တော့အာယူပါပေါ့အာယူပါဆိုတော့လူဖြတ်ပလိုက်ပြီလူဖြတ်ပလိုက်ပြီလို့ဆိုလို့ရှိရင်ကတော့လူလို့ကိုမပြောရတော့ဘောဗျာနော်အဲချောတခြားလက်တော့တခြားအယူတခြားအသားတခြားအရေးတခြားပေါ့တော့အစစာအဲ့လိုဖြတ်လိုက်ရင်ဆိုရင်တော့ပါပဲအာလူဖြစ်တာပြတ်သွားပြီဆိုရုပ်မရှိတော့ဘူးလို့ပြောကြရတယ်เนาะမှန်ပါဗျာအဲဘာရုပ်ဖြစ်သွားပြီလဲလို့သိတာတော့လည်းပဲတခြားဒီလူမဟုတ်တော့တဲ့အရုပ်ဖြစ်သွားပြီပေါ့เนาะတမအဲ့လို့ဆိုတော့လည်းသူ့လည်းပဲအာယူပါလို့သူပြောရမှာပါပဲဗျာเนาะတမအဲဒီတည်းမှတိုးပြီးတော့အာယူပါစစ်စစ်ကြီးရောက်ပြောလိုက်ရတော့လည်းရုပ်ကိုမရှိတော့တာပေါ့เนาะတမဗျာရုပ်ကိုမရှိတော့အောင်ကတော့ကိုယ်စိတ်နဲ့လုပ်ယူရတယ်ဗျာเนาะတမကိုယ်စိတ်အတိနဲ့ပြီးယူလိုက်လို့ရှင်အဲဒီကိုကြီးကိုတသတိဖြက်တသတိဖြက်လို့ပါနောက်ဆုံးပဲအဲခြေကကြားတဲ့အခါကျတော့ဘထူရာဘောဒီရောဝါရောစိုက်ဒီရုပ်တွေဖြစ်တွေ့တော့ပါဗောနော်အဲတွေ့ကြတဲ့အနေထားတွေလှုပ်ရှားတဲ့အနေထားတွေဟုတ်ကဲ့နော်ယူစီးတဲ့အနေထားတွေအကုန်လုံးတွေ့အဲ့ဒါတွေတွေ့ရောအဲ့ဒါတွေကိုတောင်းပါတစ်ခါထပ်ပြီးတော့ဩသူဖြစ်ပြက်နေတာပဲဆိုပြီးဒါလားဖြစ်ပြက်ဒီကုံသွားအောင်ကြည့်လိုက်လို့ရှင်တော့အဲ့ဒါဆိုရင်တော့အိုက်ပါရဲ့အထက်ထက်ဆုံးအနေထားဖြစ်တဲ့နေဝတ္တိညာတာပညာဆိုတဲ့အရာဒီရောက်သွားမှာပေါ့ဗျာနော်အဲ့လိုရောက်သွားရင်ပဲဒါတော့နိဗ္ဗာန်ရောက်တာလို့ကျုပ်ဘုရားဘာသာတွေကလည်းပဲဘုရားဘာသာလို့ပြောနေရတဲ့ထေရဝါဒဘာသာတွေကလည်းပဲအဲ့လိုမှတ်နေတာဗျာနော်မှန်ပါဗျာမှတ်နေတာဆိုတော့တို့လည်းပဲအလွယ်ချင်းကြီးလာလာတော့လွယ်ပါလို့တို့ပြောမှာပေါ့နော်တကယ်တော့ဒါနိဗ္ဗာန်လည်းမဟုတ်ပါဘူးဘာမှမဟုတ်တာပဲလို့ပြောချက်ဆိုတော့อากาศผิดตัวล่ะรู้ပြောออกมาป่ะเนาะเออถ้าอาจารย์บอกแล้วตู่รออายุบาแล้วจะပြောออกมาป่ะเนาะลูโออายุบาผิดออกแล้วจี้နိုင်จี้လို့ရတယ်ဟုတ်เนาะลูโอยุบาผิดออกแล้วจี้လို့ရတယ်ลูโอกามาผิดออกแล้วจี้လို့ရတယ်ဟုတ်เนาะลูได้ลูได้หาลูတွေကိုจี้ကြတဲ့ခါမှာลูရဲ့အကောင်ဖလောက်အနေထားရဲ့ဒါမောင်ဖြူဒါမဖြူဟုတ်တော့လားနော်ဒီလိုမျိုးလို့တည်တာဆိုတာတဲ့သူ့ကာမအနေထားအဲလည်းတည်တယ်သို့မဟုတ်ယူပအနေထားနဲ့ရင်လည်းတည်တယ်တော့မဟုတ်လည်းအယူပအနေထားနဲ့ရင်လည်းတည်တယ်ဟုတ်နော်အဲ့တော့အဲ့လိုမျိုးလို့အယူပထားပါတော့အဲ့လိုမျိုးလို့အယူပတဲ့ခါကျတော့သူ့ရဲ့အတိတွေကလည်းပဲကာမအတိဖြစ်ဖြစ်ဖြစ်ဟုတ်နော်ကယူပအတိဖြစ်ခြင်းဖြစ်အယူပအတိဖြစ်ခြင်းဖြစ်ပေါ့ဒါသူဒီမှာရှိနေတဲ့အလေအကျင့်တိုင်းပဲသူရှိတာဗျာနော်အဲတော့ကာမအတိဆိုတာကတော့လူရဲ့လှုပ်ရှားမှုတွေကိုဖြစ်တတ်တဲ့အတိပေါ့နော်အယူပအတိဆိုတာကြတော့လူရဲ့အယုတ်ပဲတည်တဲ့အတိပေါ့နော်အယူပအတိကြတော့အဲ့ဒီအယုတ်တော့မရှိတော့ပဲနဲ့လူကိုမရှိတော့တဲ့အတိပေါ့နော်အဲအဲ့လိုမျိုးလို့လူကရှိနေသေးပြီပဲတကယ်လူကမရှိပါဘူးပေါ့ငါမရှိသူရှိပါတော့အဲ့ဒီအနေထားကြီးကိုရောက်အောင်ကြည့်ပြီးကျင်းတယ်ဒါတော့အာယုဘအတိကိုတိသွားတာလို့သူပြောချက်တော့အဲ့လိုဆိုလို့ရှိရင်အတိကလည်းသုံးမျိုးဖြစ်သွားပြီဆိုလို့ဒါတော့အကြံပြရပြစေနော်ကာမအတိယူပါအတိအာယုဘအတိအဲ့လိုအတိတွေမှာအဲ့လိုတိတာဟာရဲ့ဟိုဟောရဖြစ်သလားပေါ့တော့เออตะแกอฉิไดตีดล่ะป่ะเนาะตะแกอฉิไดตีดล่ะรู้สึกแต่ขาจะแล้วเว้ยพ่อๆเปียนเนี่ยอดีตเลยชื่อเปลี่ยนไปแล้วเนาะครับเออเผ่าๆมาๆอดีตเลยชื่อเปลี่ยนไปแล้วเนาะเออเผ่าๆมาๆอดีตชื่อขึ้นแล้วเว้ยไอ้ไอ้อดีตอ่ะผิดสีได้อลุจาแล้วเนาะแหละเผ่าๆมาๆอลุเว้ยขึ้นไปเนาะครับพ่อๆเปียนๆตีได้อดีตสวยเองเลยเว้ยเออดูแล้วเว้ยอลุจาแล้วแหละพ่อๆเปียนๆเอามั้ยလုပ်ရဲ့ဗျာเนาะဟုတ်ဆိုအလုတ်ကလည်းပဲအတိနောက်လိုက်ပြီးဖြစ်တာဗျာเนาะအတိရှိတဲ့အတိုင်းအလုတ်ကဖြစ်တာပြောမစင်တော့ရုပ်သေးရုပ်လိုပဲပေါ့ဗျာเนาะအဲရုပ်သေးရုပ်ဟာကတယ်ပေါ့เนาะကတယ်ဆိုရင်ဒ
တကယ်တော့ तू ကတာမဟုတ်ပါဘူးရတော့ကျိုးဆွဲတဲ့သူရဲ့စိတ်ဓာတ်နဲ့ကတာမဟုတ်လားဟုတ်ပါဗျာအဲလက်ကိုကျိုးဆွဲတဲ့သူကမြောက်အောင်လှုပ်လိုက်လို့ရှင်ဟောအယုတ်ကလည်းပဲအယုတ်ရဲ့လက်ကလည်းပဲမြောက်လာတာပေါ့နော်အဲခြေောက်နေရှေ့လှမ်းတယ်လို့မျိုးလို့တခါကျိုးဆွဲတဲ့သူကဆွဲလိုက်လို့ရှင်အဲအယုတ်ရဲ့ခြေောက်ကလည်းရှေ့လှမ်းတာပဲမဟုတ်လားဟုတ်ပါဗျာအဲ့တော့အဲ့ဒီကတော့ကျိုးဆွဲတာပေါ့နော်အခုကျတော့ဒါစိတ်ပေါ့နော်အတိပေါ့နော်အတိကျိုးဆွဲတဲ့အတိုင်းပဲအယုတ်ကလည်းဖြစ်တာဗျာနော်အဲ့လိုမျိုးလို့ဖြစ်တဲ့အခါကျတော့ဒါသူ့ရဲ့ဒီဖောက်ပြန်တဲ့အလုပ်ဆိုလို့ရှိရင်ဖောက်ပြန်တဲ့အလုပ်တွေကိုလည်းလုပ်မှာပေါ့နော်အဲ့ဒါကတော့ဖောက်ပြန်တဲ့အလုပ်တို့ဆိုတာကတော့အဲလူနဲ့မတော်တဲ့ဟာတွေကိုလုပ်ပြီးဆိုတာဗျာနော်လူလက်မခံနိုင်တဲ့ဟာတွေလုပ်ပြီးလို့ဆိုလို့ရှိရင်တော့ဖြစ်ဒါရီရောဖောက်ပြန်တဲ့လှုပ်လို့ဒီလိုပြောရမှာပေါ့နော်အဲ့ဖောက်ပြန်တဲ့လှုပ်ဆိုတာဘာတွေလို့ဆိုတော့ကံနေပဲဗျာနော်အဲ့ဖောက်ပြန်တဲ့လှုပ်ကိုကံနေလို့ပြောပြီးတော့ဖြောက်မှတ်တဲ့လှုပ်ကြတော့ကံလို့မပြောဘူးနော်အဲ့ဖြောက်မှတ်တဲ့လှုပ်လှုပ်ပြီလို့ဆိုတော့သူ့တော့ကရိယာလို့ပဲပြောရမှာဗျာနော်အဲ့သူအဲ့ရေလူကိုမြင်တယ်ပေါ့ဗျာလူကိုမြင်တယ်ဆိုတော့ကာမလူလည်းမြင်ချင်းမြင်ပဲဟုတ်လားကာမလူလဲဖောက်ပြန်တဲ့ကာမအမြင်နဲ့လည်းမြင်ရင်မြင်ပဲဖြောက်မှတ်တဲ့ကာမအမြင်နဲ့လည်းမြင်ရင်မြင်မှာပဲမဟုတ်လားဗျာနော်အဖြောက်မှတ်တဲ့ကာမအမြင်နဲ့မြင်တာဆိုရင်တော့ဒါကောင်းတဲ့အမြင်ပဲတော့ဖောက်ပြန်တဲ့ကာမအမြင်နဲ့မြင်တာဆိုရင်အဲ့တော့မကောင်းဘူးလို့သူပြောကြတယ်နော်အဲ့တော့အဲ့လိုမျိုးလို့မကောင်းရင်ဘာဖြစ်လဲဆိုတော့ तू ကအမှုဖြစ်တယ်ပေါ့နော်အမှုဖြစ်တာဖြစ်တဲ့အတွက်အဲ့ဒီအမှုဖြစ်တာကိုပါဠိလိုခေါ်လိုက်တော့ကာမလို့ပြောတော့ပါပဲနော်အဲ့ဒါလည်းဘယ်လိုမှုဖြစ်ပါလို့ဆိုတော့ကာမလိုမြင်ပြီလို့ဆိုလို့ရှိရင်အဲ့ဒါလည်းပဲဟောသူကနေပြီးတော့ကာမလိုအတိပြီးတဲ့ကာမလိုအတိကဖောက်ပြန်တဲ့အတိပြီးတယ်ဆိုလို့ရှိရင်လည်းပဲဟောအလုံးလုံးတော့လေကာမလိုဖောက်ပြန်တဲ့အလုံးလုံးပါဗျာနော်အဲကာမအတိကဖြောက်မှတ်တဲ့အတိနဲ့ကာမကိုတိတယ်ဖောက်ပြန်နော်လူကိုတိတာနော်လူကိုသူကနေပြီးတော့ဖြောက်ဖြောက်မတ်မတ်နဲ့အလူတိတာတော့လူရဲ့အာယုကတော့ကာမအာယုကိုသူမြင်တာပဲဒါပေမဲ့ကာမအာယုမြင်မိမယ်လို့လဲသူကဖြောက်ဖောက်ဖောက်ပြန်ပြန်မမြင်ဘူးဟုတ်ဘူးနော်အဖြောက်ဖြောက်မတ်မတ်ပဲမြင်တယ်ဆိုလို့ရှိရင်တော့ဒါကံမမြောက်ဘူးဟုတ်ဘူးနော်ကံမမြောက်တဲ့အတွက်အဲ့လိုဖြောက်ဖြောက်မတ်မတ်မြင်တာကိုဘာလို့ပြောမလဲလို့ရှင်တော့ကရိယာလို့သူပြောမှာနော်ကရိယာလို့ဆိုတဲ့အခါကျတော့သူ့ဖြစ်တဲ့ဝိဘက်ကြတော့လည်းပဲသိကြီးတီခရဲလို့မဟုတ်ဘူးနော်တော့ကံရဲ့ဝိဘက်လို့မဟုတ်ဘူးလို့ပြောကြတယ်ပေါ့နော်ကံရဲ့ဝိဘက်ကတော့ကံလိုပဲဖြစ်တာဟုတ်ဘူးနော်အဲကရိယာရဲ့ဝိဘက်ကတော့ကရိယာကတော့ဝိဘက်လို့တော့ပြောလို့မဖြစ်တော့ပါဘူးဒီတိုင်းပဲပေါ့နော်အဲအဲ့လိုပဲဒါဖြစ်တာပဲဗျာတခါယူမလူကိုအယုတ်လို့မြင်ပြီပေါ့နော်အယုတ်လို့မြင်အောင်ကြည့်ရင်တော့လေအယုတ်လို့ပဲမြင်တာပေါ့နော်ဥပမာတော့မယ်အာမြင်တာတွေပဲရက်ထားလိုက်ဟုတ်ကဲ့နော်အဲကြားရင်လေကြားတာတွေပဲရထားလိုက်ဆိုရှင်တော့တကယ်တော့ကြားတာကလည်းပဲအဲလှုပ်ရှားချက်ရှိဘူးရတော့ဒီမှာလူကနေပြီးကြားတဲ့လူကနေပြီးတော့မှအရင်တော့ကြားတာနဲ့အခုကြားတာနဲ့ဟုတ်နော်အဲဆက်ဆက်ပြီးလားအရင်တော့ဒီလိုကြားတာမျိုးလေးဟာတော့ဘယ်လိုတရားတာဗျာလေးပဲအခုလည်းဒါလေးကတရားဗျာလေးပဲအဲ့လိုဆိုတော့ဒီအတိုင်းရှင်လေးရတော့ဖြစ်တကယ်တရားဆရာအရာလေးပဲတဲ့။ဟောကြော်လဲဒီလိုမြင်တော့တာမဟုတ်လားဗျာ။တမပါလား။အဲ့ဒါတကယ်တော့ဘယ်သူကမြင်တာတုံးဆိုရင်တော့မြင်တဲ့သူကမြင်တာနော်။တမ။ဟိုအမြင်ခံရတဲ့အာယုံကမဟုတ်ဘူးနော်။တမ။မြင်ခံရတဲ့အာယုံကတော့အယုတ်ကတော့အယုတ်ပဲ။ဟုတ်နော်။တမ။အဲအယုတ်ကတော့အယုတ်ဖြစ်ပဲလို့လဲသူကကာမမဖြစ်ဘူး။ဟုတ်နော်။တမပါဗျာ။ဩဒီအဲမြင်ရတဲ့သူကြားရတဲ့သူကနေပြီးတော့သူရှိတာပဲဗျာတော့လှုပ်အောင်ပေါ့နော်အဲ့လိုဆိုတော့ကာမဖြစ်ရောဗျာတော့အဲကာမဖြစ်ပြီလို့ဆိုလို့ရှိရဲ့အဲ့ဒီကာမအမြင်နဲ့မြင်တာမှာဖောဖောပြန်ပြန်တော့မမြင်နဲ့ဖောဖောပြန်ပြန်မြင်လိုက်လို့ရှိရင်တော့ကာမအကုကာမကံนี่ဖြစ်လိမ့်မယ်ဗျာတော့ကာမကုလိုကံလည်းဖြစ်ဖြစ်ပဲသူ့ကြတော့မှကွက်ချစ်လိုက်တာတို့သူ့ကြတော့မုန်းလိုက်တာတို့ဆိုတာတွေလည်းဖြစ်မှာပဲမဟုတ်လားဗျာအဖြစ်ပြီးဆိုတော့ဒါအကုကံနဲ့ကုကံလို့သူပြောတာပေါ့နော်အဲဒီလိုမဟုတ်ဘဲနဲ့တခါသူလူတွေ့လိုက်တဲ့အခါမှာယူပမြင်တယ်ဆိုတော့အယုတ်ပဲမြင်တယ်လို့ဆိုရင်တော့အယုတ်ပဲမြင်လည်းပဲဖောပြန်တော့မမြင်နဲ့တော့ဖြောင်းဖြောင်းမတ်မတ်ပဲမြင်လို့ဆိုပြောပါတော့အယုတ်ကိုဘယ်လိုလုပ်ဖောပြန်ရလဲ
ยินดีดูเบี้ยเจ็ดจะตีดีดูตีพี่ดีดูเบี้ยเจ็ดชิลาบอกกันเนาะอ่าถ้าคนเนี่ยฮะปียุบเนี่ยนะฮะงาตัวการรถกินเตียงเลยพอจะรู้เยอะพี่เดี๋ยวเราไปชิวเลยอ่ะเออดีได้ในพ่อมามาเยอะไปเลยเยอะกว่าไปจะรู้มีอะไรด่าเสียงอะไรเลยเว้ยถ้าเราพ่อมามามีหน้าบ่เนาะกูด้วยดูจ้าเลยฮายีติดกูกับกูด้วยพูดแต่ในฮายีพอจะรู้เยอะรู้ตัวมีหน้าบ่หูเนาะเออเยอะก็รู้เยอะไปหูละกูว่าในวิดีโอดูว่ามาพูดแต่ในรูทีพูดแต่บาร์อะไรคุณอารมณ์กามามีหน้าเลยที่ได้มาเว้ยเนาะก็มาอายุว่าเราดูเอ๋ยที่ชินตันลูกช้างมู่แบบนั้นเนาะที่ชินตันลูกช้างมู่อ่ะน่าจะต้องจ่ายฮะบ่อุบัติเหตุมาเรียกเราอายุลูกเขียนก็มาฮะบ่อาเดียวจ่ายเรียกเราอายุยังก็มาฮะเนี่ยสามสิบยังตัวหนึ่งอ๋อตู้เจ็ดเทน่าเขาลาเนาะอ๋อเทน่าสุดแรกที่เนาะถ้าเกิดเราหัวเอ๋ยที่ลูกช้างจะกับแบบนั้นเนาะตู้ด้วยต้องจ่ายหมดเลยผมต้องจ่ายหมดเลยผมดูท้อเนี่ยดูสงสารนี่นะบ่เนาะไอ้เราไอ้ลุงเขาเป็นเนี่ยง่ายด้วยดอกฮะตัวจ่าเลยฮะไอ้ลุงมีลูกที่ย่าเราเป็นสิโอ้ถ้าเราเจี๊ยตามมาเช่ามาปูตัวย่อมาบ่เนาะพ่อเบียนเนี่ยหรือตัวย่อมาบ่เนาะพ่อรู้สึกว่าตู้ชีได้มีน้ำมาละเนาะตู้ชีได้มีน้ำเส้นเนาะจะแก้มาพ่อเบียนถ้าเราจุดดอกย่อเลยจุดดูบ่มาจะยังเล่าได้หรือเลยชินแห่เนี่ยบ่เนาะใช่ไหมยังเล่าได้ดูง่ายด้วยยังเล่าด่าลูกตัวเทียมีเทียนเนาะกำเยาว์มากำพี่ดอกมาอย่างเนาะใช่ไหมล่ะง่ายด้วยยังเล่าได้ดูเวสุบีกันละตู้ยังเล่าได้ดูอบอมามีเนี่ยมีมิวตีอดีมิวตีไรลูกเชนเนาะถ้าดีมาเลยอย่างเนาะใช่ไหมล่ะแต่แกได้ก็รอตู้ยังเล่าด่ารอยังเล่าไปบ่เนาะใช่ไหมล่ะยังเล่าด่ากูตู้เย่ยังเล่าด่านเนี่ยยังเล่าว่าจีเนี่ยเจ้าบ่เนาะใช่ไหมเออเราจุดว่านี่ก็มีเอาจีไรลูกเชนเนาะถ้าหน้าด้วยไอ้ลูกหูบ่เนาะใช่ไหมตู้เล่าเสียชีวิตเล่าด่าไงบ่เนาะใช่ไหมเออไอ้ลูกมีลูกสุดแรกขจารอถ้าตู้กวนนี่ก็เปลี่ยนพี่รอยันนี่มันต้องเปลี่ยนเนาะบ่เนาะใช่ไหมกวนนี่พี่รอตู้ยันตู้เล่ามีเนี่ยขจารไอ้ดิอดีตอ่ะนี่พี่รอกวนแล้วไปตู้ยันเปลี่ยนลงขึ้นเนี่ยขาผิดลงผิดล่ะล่ะบ่ล่ะครับถูกเนาะยันเปลี่ยนลงล่ะล่ะบ่เนาะอุบาติเจ้ามาอาคาบ่ซื้อแห่อู้ผู้แค่เสือหลุเดียวกะเจ้าจ้องลงดาวอย่าเนาะเจ้าจ้องลงดอไอ้ดิอู้ผู้แค่เจ้าจ้องลงนี่ดอกมาบ่ดูแล้วบ่ติออกเปียมุ่งดีล่ะบ่ไอ้งาล่ะลาจ้วยแหละบ่เนาะครับลาจ้วยดอไปยังมาเดี๋ยวว่าล่ะโอเคครับไอ้เดี๋ยวว่าบ่งั้นล่ะจุยได้ขะจ้ะเนาะอะแล้วอู้เว้นไหนสิได้จุดเอาบ้านหลุเดียวกันเลยเว้ยอู้เปลี่ยนไปเว้ยโหดโหกะโหกะชื่อออกมาอู้เว้นไหนแหละที่มาชื่อได้บ่เนาะอู้เว้นไหนแล้วเว้ยตะละบ่กล้าจ๋าตัวนี้ดูเด้อเด้อที่โควิดโควิดเนี่ยซะไปแล้วเป็ดพี่เนี่ยบ่เนาะโอเคครับโอเคครับเจ้าล่ะนี่ไปยังมาครับนี่ไปจ้าเออเออรู้บ่เนาะถ้าเนี่ยเออหมูงาซ่าได้ขาจ้าเนาะตัวแลหมูซ่าได้ถึงเนี่ยดูว่าไอ้อีอุ้ยไหนแหละบ่เนาะตัวใจด่าสุดเลยขาจ้าซ่ามาบ่เนาะไอ้จ้าเนาะหูขะกะเปียวเลยเนี่ยเป็นเนี่ยตัวเนี้ยรู้อีจ้าเนาะว่าเค้าไม่จันเท่ากว่าเนี่ยสว่าမျိုးรู้บ่เนี่ยพวกแกก็ပြောล่ะบ่เนาะပြောတော့ตัวละเช็ดเล็ดเช็ดเด้แห่ด่าแล้วด่าเด้แห่ก็ไม่รู้ပြောอ่ะล่ะทุกโยมจะอุ้ยไหนอ่ะเนาะตะแกก็โหก็ด่าตูပြောเนี่ยตูอ่ะไม่รู้ပြောมั้ยไอ้ที่เจ้าท่านเนี่ยจะวิบันไปอ่ะมาหมูล่ะเออวิบันไปอ่ะแม่หาซะแล้วเออตูเจ้ามาชื่อนี่แหละตูอ่ะนี่พี่รอเออทีโลซ่าน่ะตอกตาเนเนปูตัวเลยลูกทีเนาะวิบันไปไล่ด่าบ่เนาะอ๋อถ้าเราดูที่ลูกเจ้ามาหมดลูกอาสาราตู้เย่วุ่นวายจะแทบมาดีไทยแต่เนี่ยได้ทว่าจะปูเลยลูกดูที่ลูกงาเจ้าราลูกพี่ยามาหมดแล้วเนี่ยพี่ยามาเนี่ยอีกว่าไอ้ลูกสิละงาเลยเนี่ยปูตัวราตัวเราตาฟ้าว่าเนี่ยบอกที่ลูกเจ้าเลยเนี่ยพี่ยามาหมดแล้วเนี่ยเนาะไอ้ถ้าว่าหมดเลยเว้ยอีกว่าถ้าเราเรื่องลูกบ้าบ้างงาเลยก้องงาเนี่ย
คาร์โมบิโอซาเล่มีอะไรมาหรือซาบิโอลูเนมอบยาก็มีกูบอกเลยนะยันลูกดำหูดอกเนาะใช่ไหมแต่พอการยันลูกบีลูสเลยนะตู้ว่าเราคาร์บิอันบีโดเล่บีโอลูอะไรมาเก่าเนี่ยเนาะบีโอได้หูอะไรเนาะคาร์เจจิลิลิทางด้านนี้ชาเลสูเอ็มยาหูไม่ไหนหมดเนาะใช่ไหมดูสิแล้วเอามาหน้าไว้แล้วเนาะอายุดุลและการทางคาไว้ดูดาวันเนาะการทางคาไว้ดูดาวันพี่แม่ดูเราแต่พอดูเย่ที่เราไม่รู้ดูรู้อยู่ย้อนไล่ตาทางซ้ายตาด้วยดูมันทางซ้ายได้ผู้บอกอย่างเนาะแต่เราพาเล่เลือกสูชินเนาะพูดแต่พอดูเย่ดูย้อนดูเย่ประมาณหน้าหูดูมันตีเลยแล้วย้อนมาหมดเนาะแล้วมาพิจารณาแต่ไม่เข้าใจอะไรก็ไม่ได้หรอกเจอแล้วเป็นเด็ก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 เชื่อเหรอบอกเลยค่ะตลอดถ้าสายยืดรู้เล็กกูเย็นดีดีกูรู้เบาสุดเลยสิเอาเลยเว้ยคุณดูสิอีกว่ากันเลยตลอดวันนี้สาวเลยคุณเล็กชิดออกมาบอกเนาะไอ้ลูกเนี่ยเนี่ยเนี่ยข้าเข้ามาข้าเอาเนี่ยพี่พี่มาบอกเนี่ยเนาะทู่เดือดบูเดือดบ่เนี่ยเนาะไอ้ลูกพี่ตัวอะไรขนาดเราคุณต้องพันตัวติดขันตายสอดเลยตัวที่อะไรบอกเนาะไอ้เอร่าบาลเลยลูกสุชินาโร่แต่พัดตัวเย่ไอ้ตู้บอกเบาสุดเช้ากูอ๋อพระเจ้าดูเยอะนะสุดาทำเล่นไหนรู้บ่เนาะทำเล่นไหนรู้สุดาเจ้ามุติอยู่บ่เนาะเจ้าจีเจ้ามุติอยู่เลยจ้าเนาะแต่ก็เออเราจะรู้เชื่อตู้สีกูตู้สีใดกว่าที่เดียบ่เนาะตู้สีกูตู้สีใดเดียบ่เอาตู้สีใดมันตีไว้เนี่ยก็พ่อพ่อเบี้ยมันตีอะบ่เนาะแต่แต่กูขาเลยไอ้ขาชาเลยยังเล่าเดี๋ยวเสียหามีวุ้นเนี่ยบ่เบี้ยเนาะไอ้ลูกพี่ตอนนี้ก็จะห่อดูดอกกันเลยกูว่าเล่นดอกกันตายอ๋อเข้าดูมันเนาะกูว่าเนี่ยตัวเราเองได้บ่เนาะไอ้ลูกชิดเนี่ยด้วยท่าพี่เราสกัดมีอาจารย์เราลูกลูกมันก้าวลูกมันลูกมันมีอาวุธอย่างเจ๊งไม่มีขันธ์นี่อะไรบ่เนาะไปเจ๊งไม่ขันธ์อะไรไปก้าวมาหรอกเนาะไอ้ลูกสกัดมีอะไรไปก้าวมาหรอกเนาะลูกเดียวเนี่ยเดียวอย่างพี่เดชละกูยังลาลูกเด็กตุ้ยยังลูกจีประมาณน่าตีอะไรมาหูลาบยาเนาะยังรู้อะไรประมาณนั้นกูตีลุชิงอะไรโอเคประมาณนั้นตีเนี่ยสาใจถ้าอยู่ระหว่างเนาะประมาณนั้นสื่อสารเลยประมาณนั้นเราเพี้ยนอย่างเนาะเกิดเราใจถ้าอยู่ระหว่างเว้ยตู้บ้าจอดลูกอยู่ระบ้าจอดลูกเล่าด่าสักชิ้นเดียวใจถ้าไม่เอาว่าตีอะไรเนาะเราประมาณนั้นตีอยู่ระหว่างอย่างเนาะไอ้ลูกมีลูกตีไม่สวยตู้อยู่ระจะกูมันหนาวใช่ไหมอย่างเนาะโอ้มาจุดดูดิถ้าว่าเท่าไรก็ตามอ่ะจุดดูเจ้าดีเลยพี่เขาจะรับเขาละพี่เขาจะรับสิ่งสายเสียคนยิ่งเลี้ยงดีกับผมยาจุดดูชาวมาลียี่จ้าร้อยทุเรียยี่ดีเลยขายมาเนี่ยทุกวันเลยสาวเราเนี่ยเลยบอกยาเนาะแล้วขายเนี่ยก็จะทุเรียชาวมาชีวิตเนี่ยใครจุดดูเนี่ยเปลี่ยนหน้าทารียี่ละบอกเนาะจุดดูอ่ะพี่ถ้าเสียมาคำยันหน้าชีวะโอ้เนาะแต่ถ้ามาคำยันน่ะไม่ใช่หรือเปล่าอ๋อตัวที่รู้ที่รู้ที่รู้ไปพิจารณาบ่เนาะใช่ไหมไอ้เราถ้าเสนาที่ได้นายตัวเองไอ้ลูกมีลูกอยากพิจารณาข้างนี้มาล่าเสนาเลยเว้ยก็เลยตาลีงงคำพิจารณาเลยนี่บอกจะว่าเลยเขาเนาะตัวเองตัวที่ได้มาล่าเจ้าหนี้บ่เปล่าตัวนี้พี่เราก็บอกมาเจ็ดชีเรียเจ็ดชีเรียมาหูด่าเจ้าหนี้กูตัวดีดาวตัวมีภาพดีดีลูกตาตัวพี่เดลูกสุดเจ้าจู่ก็เลยไปชาวบ้านยังยี่ยามาไปแบบเนาะชาวบ้านยังยี่ยามาจู่ลูกยี่ละจ้าไอ้ตัวชาวบ้านแทบปีเดียวสาวเขาแทบไม่ไปอยู่ยาโอ้แทบไม่ไปเราเก็บไว้ในโรงเลยสินะพี่ก็รอพี่ก็คิดพี่ลาไปเลยนะจ้าพี่ดูกันเนี่ยวิวจะดูเลยชาวบ้านสี่ยี่ยามาบ่เนาะแต่ถ้าในข้าจ้าไอ้ชาวบ้านสี่ราสุดเลยนะจ้าพี่ดูกันแต่คราวนี้เนี่ยเล่มขังอุตส่าห์อะไรกันเนาะแต่ไปเพียบเพียบไปเลยยี่อะไรกันเนาะแต่ไปเราเลยเด็กขาจาระอ๋อชาวบ้านที่พบชีวิตอะไรบ้างเนาะเจ้าเย่ตัวเบี้ยเนี่ยหากูงงขันเนี่ยเล่มหัวไปตัวเบี้ยเนี่ยหากูขันเบี้ยเนี่ยอะไรตัวสักชิ้นเนี่ยเล่มหัวไป
哦，都都变来，都也按那价格，都是嘛变要多了嘛，喏，变要多，你都表达嘛好管啊，就是好，都也变撇皮了，短发了跑了变喏，哎，不是嘛，你检查完也，另外来查完也检变也，昨天的检查完也，另外来昨天的检查完变也。当地的人是楼上的人，他们是一家的朋友。结果来当地的人要是楼上的人要，走一来结果你讲一来出来人家好，走到那一家去了，人家喏，哦，一样多下哎哟，人家喏，哎，老婆呀，哥啊，别来比转南来打他，啊，慢那边就算人家，走来哥婆婆妈妈就去他们去了，喏，哥，哎，就是说到那里慢慢那里面骗你的啦，就是，现在把来到他们学过。现在嘛，来慢慢那么学，对喏。哎，七八那个咯，他们一般不丢他的妈耶，都蛮不的喏。我看你的水喏嘞，哎，还真没有不喏。哎，如果我的边带开你的水喏嘞呗，养皮你的水喏嘞，真没有不的喏。他咯，噶把就看你干牛干的嘛的，阿达吉路上牛干的嘛，皮你嘛不好了呀。我咯，细细的，他来皮下来边边皮来尝，都得不的喏。哎，一路出来看见咯。啊，六个人六嘛，不喏，哎，六嘛出来带，我六块来不内务，他们也比较来呗，杨边比较来对不内务，杨边没么对来个家，都罗别人拿啥哩呢？啥啦？出来哩收钱啦哩，六就好弄了喏，都罗地地好内务，都罗他们好内务，就是来讲下哩，表边啦，还是其他方面喏，看现在啦，哎呀喏，哎，六嘛外边，这个咯，就都还没比较，底下也怕他。我把那马来比亚发呀喏，我把那马来比喏都变哪家了？别个秒懂嘞喏，不那路你看你那路路，要比人老大路路水喏，大咯，或者皮皮个，哎，跑遍那皮皮个喏，我跑遍那地皮，跑遍那木皮大外边喏，跑遍那木个皮拉都木做些，跑遍那地啊地拉拉了。哦，这个表嘛，喏，哎，旁边那地是啊，八楼我知道，阿勇我就地大哩喏，哎，阿勇我地大是，地阿勇也不蛮那蛮我们地六个路，旁边那不喏，哎，不蛮那蛮我地六些，不蛮那蛮是啊咯，在他嘛不喏，在他嘛在地位就是了些那咯，大官那边说，哎，地地呀，官你周边来这个叫票门呢，周边不批他不喏，哎，票门呢周边我知道，比如嘛个。也没听不有主要家的喏，就都偏我真是把那里拉比了，两块嘛，现在也闹偏你比的啦，现在咯，早上你来打，就把那锅里面米汤拉的出来了，煮水的，又加下不点锅边喏，哎，就是这个水喏，这个咯，我都快煮啊，没好打，没好打的样的，煮水拿出来咯，加的煮地下锅喏，地也不把那饭带没地屋了，就行了咯。啊，你冇到我呢，我拉皮的六六六小车你也得拉，小车你也得拉呢。过年条件也都好些，喏。是嘛？我冇嘞呗，但年尾你来买水嘞呗，都好比俺们七月呢，在那边你来买水了喏。你来嘞呗，咱嘞呗，哦，好的皮草放嘞呗，好比俺们家呗，喏。是嘛？还是六六六皮啊，都冇你说呢。你怎么呢？哎啦，明天干的皮的好些。你他，明天俺们地妈，不晓得你他嘞，明天俺们地妈不好喏。都都不想比表来打外边喏，都不想比表来在看家喽。他说喏，明天在留着，明天在留地庄嘛，我一天在留着，一天在留地庄呗。到时候回家，哎，你牛都没有，这还翻臭皮他了，现在留也不呀？是吗？哎，如果我你有去参加了，是外边喏。这个问题是谁来解答我？就是奥运协办的嘛，这下面那个，就要稍微改查来点的，就表达嘛，喏，还是下面一样来，就是没什么不丢啥子话的，别起码的嘛，喏。这个要是解释了，大家注重高目标的话，为了喏，哎，啥时候奶奶读过喏？是吗？有没有注意我？还是没有留？就是奶短期的读啥？大家来过喏？是吗？还是说你是谁来给看起来比较顶的呗？跑出来了，就是老五元了。哎，就是来看见了，啊，锻炼就现在了，好难了。这个呀咯，边比咯，伊旁边呢，表比我弟弟呢，哎，都边比了水咯。
เอราเนาะกำเหมี่ยวถามมาบ่เนาะบ่ฮู้แลกำเหมี่ยวมาเว้ยฮู้แลกำเหมี่ยวมาเว้ยเนาะเอตัวนี่พี่รอตะเกลือปะปานะมาไดน่ะบ่ต้องเปลี่ยนแน่กูรู้สวยบ่อย่าเนาะกูเลยจุรุดิรีแลไอ้ไดมาเว้ยอย่าเนาะเอจุรุกูชุบชะชุบชะชุบชะต่อจักมาบ่เนาะเอตะเกลือจุรุยุบญัตนากูยุบจะยุบจะล่ะกูตะเกลือตะเกลือเนี่ยลูอติรีแลมาติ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 ต่อจักได้คาจ้ะรอจุรุบาเว้ยจองญาณีโหมรู้อ๋อจะทุบตัวมาเว้ยขอล่ะอะคือจุตุอ่ะนี่ภิรตรุเยจุตุบอกมาเปล่าสุเจกูจุตุอ่ะนี่ตบอย่างไล่เด้ลูกแต่ครั้งเจอตบเนี่ยน่ะตรุห่าโอผีชินไล่ตาเว้ยดิกรรมเหมี่ยวฮู้เอาดุล่ะกริยาเว้ยผิดเด้ลูกบอกมาบ่เนาะอ๋อกริยาเว้ยผิดเด้ครั้งเจอตุตุตรุเยดิวิบากแจ็ดเนี่ยไม่ถี่อยู่บ่เนาะไม่ถี่ได้ครั้งเจอฮะพี่บ้องจี้ดิวิบากลูกกูไม่อยากว่าล่ะฮะไม่ถี่ว่าล่ะฮะไม่ถี่ว่าล่ะฮะเดี๋ยวกูเดี๋ยวเดี๋ยวกูเดี๋ยวเนี่ยเสร็จๆเสร็จๆตั้วไปอยู่สินะจาลีตัวเลยไปแตกลิแตกๆลามาแล้วกูล่ะครับเนาะเอ๊ะไอ้ลูกผิดตาครับเนาะไอ้โหอติป้าเห็นเนาะอลุกก็มาล่ะเว้ยอติป้าล่ะก็อวิชชาบ่ครับเนาะอลุกป้าล่ะจ้ะรอติขาระหรือจะบอกว่าบ่เนาะหลุนจุเจะหรือบอกว่าเนาะอเปียวแล้วหลุนจุเว้ยอปู่แล้วหลุนจุเว้ยอนีแล้วหลุนจุเว้ยตะคู่บ่เนาะเอ้อนี่หลุนจุเลยมั้ยเลยบอกว่าบ่เนาะหลุนจุเลยสว่าบ่ฮู้ดาเนี่ยပြောတာပြူတာနေတာကိုလူကြီးတွေလို့ပြောတာပါပဲဗျာတော့အဲ့လိုမျိုးလို့ပြောတာပြူတာနေတာမဟုတ်တာဖြစ်တဲ့အတွက်ဖောက်ပြန်တယ်လို့ပြောရတာပေါ့ဗျာနော်မမှန်ကန်တဲ့အတွက်ဖောက်ပြန်တာပေါ့နော်အဲအဲ့လိုမျိုးလို့လူကိုဒါသိတာတွေကပမာဏမှန်တိုင်းသိရမှာပေါ့နော်ကျုပ်ကိုပမာဏမှန်တိုင်းသိတယ်ဆိုရင်တော့လေဩရုပ်ပဲဒါလိုပဲသိမှာပေါ့နော်ခုသိပ္ပသမားတွေရုပ်သိတာလို့ပေါ့ဗျာနော်ဩဒီရုပ်ကတော့အဲဆိုကြပါစို့ဒီ electron လေးဟာအဲဒီ proton နဲ့ neutron ကိုလက်ပတ်ပြီးနေတယ်ပေါ့နော်အဲဘလောက်များများများလက်ပတ်တာတုံးလို့ဆိုရအောင်တစ်ဆက်ကမှာ38,600လို့လက်လက်ပတ်တာတယ်ပေါ့နော်တကယ်မျက်စိနဲ့တော့မမြင်အောင်သေးသေးလေးမြူလေးကိုပေါ့နော်ဒါလေးကိုဗေဒနေပြီးတော့လက်ပတ်တဲ့ဟာကအဲသူ့ဗေဒဆိုလဲเราเปียวุ้ยมาแล้วเนาะแต่ว่าตู้อเตจีเนี่ยสายเนาะวุ้ยบ่เนาะตู้อเตจีเนี่ยสายอ่ะวุ้ยขึ้นไปมาแล้วแหละทีอาเล่ว่าดีอนุหมู่เล่อ่ะบาเตเล่เล่สรแล้วเบยวุ้ยมาแล้วบ่เนาะเปียวเสยเนาะอเตซงหมู่มงเล่เนี่ยตะคู่สาเอาหลุจะบอกมาบ่เนาะทีหลังเกลีได้ก็แห่ปัดพี่ปี้နေได้ดีอิเล็กทรอนอ่ะไดบอลตะสักกะมา38,600โดเนตั้วไปสิเนาะติหลุดออกมันแน่นๆเนาะนี่ถ้าชื่อเลยเปล่ามาบ่เนาะแกตรัวกริยาฤทธิ์ชื่อในแต่จะติจ๋าแล้วบ่ถ้าบ่ติดาโดปวานะมาอันใดติดาเด้อเด้อเอาล่ะเออปวานะมาอันใดติดาจะดีนุญย่อบ่รู้อยู่ได้ดีนุญย่อบ่รู้อยู่ได้ตรุอดุชะจ๋าบ่เนาะเออไอ้อะตะเกจจ้ะรอปบานะมาไตตีโหลเว้ยห่มเนาะแกอยู่บ่าฤโกจุตุชุจาบิออเมียนเมียนะไตเว้ยฮะเอจ้าเห็นเลยจ้าราไตเว้ยฮะตาเนี่ยยัดบ่ยาเนาะอนันต์เนี่ยแหละอนันต์ไตตะคาเรฮะอตุ่ยเนี่ยแหละอตุ่ยไตตะคาเรยัดบ่ยาชื่อเลยเสกกูเนี่ยนอกเลยเสกกูเนี่ยไอ้ไตแม้สวยเนาะแหละบ่ามาผิดတော့บ่เนาะไอ้หลุบ่ามาผิดตากูก็สิทธิ์กูเบ้บ่มาจ้าสิกูฮะสิทธิ์ที่มาดิญิ้งนี่สิเด้ดาเปียวซือสิทธิ์นี่ญิ้งนี่เลยสื่ออะห่ากว่าตบาริย่าดาเป้เนาะตรัวเลยว่าอเปียเตียอาขึ้นเนี่ยบ่เปียเออดีตบาริย่าบีรู้สื่อเลยดีตบาริย่าดาออกมามีพี่รอดีตัวก็เพียงญิ้งชั้นน่ะเว้ยบ่ปุ๊ดตาบ่ไส้กู้เยเปิ้นบ้านน่ะโหเลยเว้ยพี่จ๋าเลยเนาะไส้กู้เยเปิ้นบ้านเนี่ยสื่อปุ๊ดตาโหไส้กู้เยเนาะบลาวกู้กูว่าจะมาเปิ้นบ้านมาโหเนาะဘုရားကိုစိတ်ကူးပြီဆိုတော့အဲ့ဒီစိတ်ကူးကလည်းတေယုတ်ခေါ်လို့မရဘူးကြာတော့အဲတေယုတ်ခေါ်လို့မရတဲ့အခါကျတော့ဟောပြပန်းရတော့မှာပဲပေါ့လားအဲအဲကြောင့်မို့လို့အဲ့ပြပန်းနဲ့လှုပ်ဖြစ်တဲ့အမြင်ကတော့ပြပန်းနဲ့အမြင်ကိုမြင်တာကြောင့်လှုပ်တဲ့အလုပ်ကတော့ဘာလို့ပြောရမလို့လို့ဆိုတော့ကာအလုပ်ပေါ့အမှုရောက်တဲ့အလုပ်ပေါ့နော်အမှုရောက်တယ်ဆိုတာဘယ်လိုအမှုရောက်တာလဲလို့ဆိုရင်မလေးဘယ်လိုမှလည်းမတိုးတက်ဘူးဘယ်လိုမှလည်းတခါတဲ့အဲအပြည့်မကင်းဘူးဘယ်လိုမှလည်းပဲဒါကလည်းချင်းရဲကမလွတ်ဘူးပေါ့ဗျာတော့အဲအဲကြောင့်မို့လို့အဲဒီသူကတော့ဖြစ်ဒါအမှုရောက်တဲ့အလုပ်လို့သူပြောပါဘူးပြောရမှာပေါ့တော့အဲ့တော့ဒီအမှုရောက်တဲ့အလုပ်ကိုကံလို့သူပြောရတာပေါ့တော့ကောင်းကျင်ကောင်းလိမ့်မယ်ထိုးကျင်လည်းထိုးလိမ့်မယ်နော်
เอ้กาซูเนี่ยซาတော့กาก้าวบ่กาก้าวเนี่ยซาได้กากาซูบ่เนาะตะแกยก็กาก็อุทุบาเว้ยเปียเนาะอะกุโลกันแล้วเว้ยเดี๋ยวเว้ยเอ้รอบซ้อมเบิกก็တော့ไอ้อกุโลกันลงเนี่ยโลกปริเทวะทุกข์ทุกข์นั้นตาอุปาทายะมาเว้ยเอ้อก้าวลงนี่แล้วเว้ยသောဘိကရသောကပရိဒီဝဒုက္ခသောနတာဥပါဒါရပါပဲ။ဘာဖြစ်လို့လို့ဆိုရင်တော့ကံလို့ရဲ့ကံရဲ့ဇာတိဖြစ်တာဆိုတဲ့ကြာ။အဲဇာတိကနေပြီးတော့သရမရဏဖြစ်တဲ့ခါကျကုသပြောတဲ့ဟာတွေဖြစ်တော့တာပေါ့ဗျာနော်။အဲ့တော့ပြောလို့ဆိုရင်တော့ကံပံသမ ्या ဟာအကောင်းရဲ့အဆိုးရအတူတူပါပဲဗျာနော်။သူတို့ရှိတာကတိကြတာကတော့အမလေးကံကိုအတူတူပြောသလိုပဲ။ကံတို့တွေလို့ရင်တော့ငရဲဦးတဲ့အဲပြုတ်ခံပါ။ဟောဒီလိုမျိုးလို့သိရပါလားဗျာ။ကံကောင်းနေလို့ရင်ကတော့နိုင်ပြနိုင်ရပါဆိုင်ရမှာဆက်ရှိပြအဲ့လိုမျိုးလို့ကြည့်ကြတာဗျာတော့တကယ်တော့အဲ့တော့ကံကောင်းနေကိုယုံမုန်းပြီးတကလားကံသိုးတွေကိုတော့ကံသိုးတွေကိုယုံမုန်းပြီးတကလားကံကောင်းနေကိုတော့ကြိုးစားပြီးပြုကြတာပေါ့ဗျာတော့အဲကံကောင်းနေပြုလည်းပဲခုနပြောသလိုပဲဇာတိနဲ့သရမရဏဖြစ်တာကြောင့်မလို့ဒုက္ခဒေါသတ္တဥပါယတာတွေကတော့ဖြစ်တာပဲလို့ပြောကြတော့တော့တူတူပါပဲလို့တော့တကယ်တော့မြေကိုကြီးတဲ့ရင်သွေးတဲ့အပြုတ်ခံရတာလည်းဟုတ်ပါဘူးညာတော့တကယ်ကိုနတ်ပြည်တက်ပြီးကြလားနတ်တန်းကြီးကိုစံမြန်းပြီးနေရတာလည်းရည်ရွယ်လို့လည်းမဟုတ်ပါဘူးလို့ဒီလိုပြောရပါမယ်ညာတော့ကံပံသမ ्या ကတော့ဓာတိနဲ့သရမရဏကိုခြိုက်ပြီးကြလားဒုက္ခပရိဒေဝဒုက္ခဒေါသတ္တဥပါယသာတဲ့အတွက်ခုခုကြည့်ပြီးတော့ဟောရောက်ပါပဲလို့ဒီလိုပြောကြတယ်နော်အဲ့တော့အဲ့ဒါတွေလည်းပဲတကယ်ပြင်ဖို့ရတော့လူသေးတာပေါ့နော်ဒါအခုတော့မဖြစ်သေးလဲဆိုတော့မဖြောက်ပတ်တာပန်သမ ्या ဟာဟုတ်တော့အဲအဲ့ဒါဆိုရင်တော့ဒါဖောက်ပြန်တာပန်သမ ्या ဟာကံပဲဗျဟုတ်နော်ဖောက်ပြန်တာဘာဖောက်ပြန်တော့ယူပါလဲဖောက်ပြန်တာပဲဟုတ်နော်အာယူပါလဲဖောက်ပြန်တာပဲဗျာနော်အာယူပါဆိုလို့ရှိရင်အဲကာမမရှိတော့သူ့အနေနဲ့လူချင်းစရာလည်းမရှိတော့ဘူးမုန်တီးစရာလည်းမရှိတော့ဘူးဟုတ်လို့လို့ဆိုတော့လူချင်းစရာနဲတာကိုဘုဒ္ဓစရာပြောပြီးတော့ဘုဒ္ဓစရာနဲတာကြတော့လူချင်းစရာလူပြောရတာမို့လားဟုတ်ပါဘူးဆုရှားရှင်တန်ချက်ကကလည်းကို့ကိုဘယ်လိုလူချင်းစရာကိုဖြစ်စေလဲကိုတည်းမတည်မြတ်တဲ့ဆုရှားရှင်တန်ချက်ဆိုတော့ဘုဒ္ဓစရာဖြစ်နေတာပေါ့နော်ဟောအဲ့ဒါကာမတွေပဲနော်အဲအဲ့ဒီကာမတွေကဒါသူကနေပြီးတော့တခါတဲ့အဲသူ့ဘောမှာရှင်တန်ပြီးကြည့်လိုက်တာပေါ့နော်เออไอ้เนี่ยနေပြီးတော့ရှင်သာပေးနေတဲ့ရုပ်တွေပေါ့ရုပ်တွေပေါ့တော့အဲ့ဒီရုပ်တွေလည်းပဲတွားနေပြီးတော့ရုပ်တွေတော့တွားနေပြီးတော့ရှင်သာအောင်ကကြည်သေးတာဗျာရုပ်တွေကိုဘယ်လိုကြည့်လို့ဆိုတော့ဟာဒီလိုဆိုရင်တော့ဒီရုပ်တွေကိုရုပ်တွေအတိုင်းထားလိုက်လို့ရှင်သာတော့ရှင်သာဘယ်မှစိတ်မကူဘူးဟာဒီမှာနေမဲ့စိတ်ကငြိမ့်နေတာဒီမှာနေမဲ့စိတ်ကငြိမ့်နေပြီဆိုရင်ကတော့ဒါမဟုတ်တာစီကိုလည်းစိတ်ကမတွားဘူးရားပေါ့အဲမတွားဘူးလို့ဆိုတဲ့အခါကျစိတ်ကတော့ငြိမ့်နေတော့တာဒါကြောင့်မို့လို့ငါအတွက်ကတော့ကောင်းတာပဲ။ဩသူကနေဖတ်ချဲနေတာဗျာနော်။အဲ့ဒါဆိုရင်ဘာဖြစ်ဖောက်ပြန်သွားပြီ။ဟုတ်တော့ဖောက်ပြန်သွားပြီလို့သူပြောရမှာပေါ့။တကယ်တော့သူ့ရုပ်အယုတ်ကတော့အယုတ်ပါပဲ။အယုတ်ပါပဲဗျာနော်။ရုပ်ကိုအယုတ်လို့ပဲပမာဏပအတိုင်းပြီးပဲဆိုရင်ဩခုနသိပ္ပံဆရာကြီးကရုပ်တွေကိုတည်တယ်လို့ပြောလို့ပြည့်ရဆိုရင်ကတော့ဒီတန်တုံးကြီးကတန်တုံးကြီးအတိုင်းဆိုရင်တော့လည်းပဲဘယ်လိုမှကြောမလှုပ်ရှားဘူးကြာတန်တုံးကိုသေးသေးလှုပ်လိုက်ကြီးကြီးလှုပ်လိုက်ခါတယ်အမျိုးမျိုးဆက်ဖြောင်းလှုပ်လိုက်တယ်ကြာအဲတန်တုံးကစလေတာလှုပ်လိုက်ဟောတော့ပစ်စကင်လှုပ်လိုက်တက်ရှိပြည့်အမျိုးမျိုးနဲ့တည်းသူကနေပြီးတော့ဖလဲလိုက်တဲ့ခါကျတော့မလေးတန်တုံးကပဲရှင်းသန်းလာတာပေါ့လားကြာနော်ဒီတန်တုံးကြီးကနေပြီးတော့လူတွေကိုဘယ်သွားကျင်နေဆွေးဆွဲသွားတယ်ကြာနော်အဲပစ္စည်းတွေကိုဘယ်ပို့ကျင်နေဆွေးလဲပို့လို့ရတာဖြစ်လာတာပေါ့နော်ဘယ်နဲ့တန်တုံးတွေကအဲ့လိုမျိုးလို့ဤနွားတို့ကျွဲတို့ဆိုရင်လည်းရှင်တို့ဆိုရင်လည်းထားပါဦးတော့နော်အဲသူတို့ကတော့အသက်ရှိတဲ့အကောင်ကြီးဆိုတော့လည်းပဲဘယ်သွားကျင်နေဆိုရှင်သိသွားမလားမြင်သိသွားမလားအဲနွားနဲ့သွားမလားဟုတ်တော့မြင်နဲ့သွားမလားအဲကျွဲနဲ့သွားမလားဟုတ်တော့တန်တုံးတွေကအဲ့လိုဆွဲသွားဘယ်လိုလုပ်မလို့ဘယ်မရှိဘူးရနော်အဲအဲ့ဒါကိုသူတို့တန်တုံးကိုတခါပဲဘယ်လိုလုပ်လိုက်လို့တခါကျအတုံးချတာလေသူရှိတဲ့အတိုင်းဟုတ်တယ်နှုံးကြီးကိုဒုတ်ချလာတဲ့ခါကျတော့အဲဒီတန်တုံးကြီးကလည်းပဲလူတွေကိုများတယောက်ချင်းတည်သွားမလားထယောက်အယောက်နဲ့ချင်းတည်ရမလားဟောကုန်ပစ္စည်းတွေကိုဘယ်လောက်တည်ရမလဲပေါ့နော်နောက်ဆုံးပြီးတော့မြေပြင်တည်တာလည်းမကောင်းတဲ့ဝေရင်ကြည့်တော့မှတက်ပြီးတော့ပြန်နေပြန်နော်တန်တုံးကိုသူတို့ဒီရုပ်ပါပဲဗျာနော်ဒီရုပ်ကိုပဲဒ
แต่ขนาดเช่นดาวตัวยกลุ่มเช่นดาวลุ่มไหลดาวเนี่ยเซลลุ่มไหลดาวเนาะเซลลุ่มไหลเนี่ยขนาดเราไม่รีบหัวเลยเปลี่ยนเลยยาเลยเนี่ยโอ้โหเนาะยี่หัวเลยปีลุ่มตัวลุ่มเลยยาเลยเนี่ยโอ้ยลุ่มเช่นดาวเลยตัวไอ้หนวดเลยมั่วจวยเลยมั่วเชียนเลยมั่วมีเลยมั่วขนาดเนาะแกลุ่มด้วยไอ้ลุ่มยูลุ่มเช่นดาวแต่ว่าพี่ลุ่มเลยยกลุ่มประมาณนั้นมาได้ต้องชาติลุ่มเนาะไอ้ประมาณนั้นมาได้ต้องชาติเป็นไม่รีบยกลุ่มยกได้ตีนิดาเขาเด็กรู้ไม่รู้บอกยาว่าลูกยูดันดีนี่เราไม่เข้าในลูกเราสินะยูดันดีนี่เราสิ่งกับกูที่ยูกันนี่หัวยูหัวยูกันนี่จะใช้ยูว่าใครอันนั้นชอบวิ่งเราสิ่งเดียวพี่มุดาเราจะสิ่งยิ่งเนี่ยพอเนาะสิ่งยิ่งน่าพิเดด้วยสิ่งยิ่งดูฮาผู้ชายน่าวิ่งมาตัวอู้อย่างเนาะแต่ถ้าจะมุ่งลูกเข้าในเนี่ยยูไม่รู้เนาะยูยังประมาณน่าวดูฮาพิเดตีในด่านี้ดูต้องใช้เลยท่าพอเนาะตัวอาพี่เนี่ยต้องใช้ในขั้นจระห้อตัวนี้ก็การยาวตัวละหรือตัวเบี้ยจระแต่ก็เราดูสิช่วยเราหมาบ่อนเนาะพอปุ๊บมาเนี่ยมันมีเนาะเอาเนาะไอ้บ้ามาเลยตัวเต็มตีเราพี่ตาหมาบ่อนเนาะแกยุ่งแม่จับอย่างนั้นเลยไอ้ใจแม่หมาบ่อนเนาะข้าเนี่ยดียุ่งแม่หัวจีไรตัวเลยยุ่งแม่บ้าไม่ชีโร่ขันหาเราไม่ชีโร่ขันเนาะพี่หมาบ่อนเนาะไอ้ลูกพี่เด็กขั้นจระไอ้ลูกผมไม่ชีบูรุตีอะไรยาตีเปลี่ยนเลยแต่แกมัวเมียทุ่งเนบ่าฮ่าไม่รู้จักอยู่หรอกนะแกเนบ่าฮ่าหรือลูกวิลุเทนเนบ่าสราวดาวตาจันดาวตาจันเนี่ยตาใจโดนขังแย่ละมั่วละไอ้ลูกสราวไม่รู้เนบ่าหรอกมีทุ่งถูกไปแล้วไอ้รายกูอะไรตาไปแล้วลูกยันนี่ไปแล้วรู้จักเลยสราวตัวมันพ่อเปลี่ยนหรอกนะโอ้พ่อเปลี่ยนหนาบ่เนาะไอ้ลูกพ่อเปลี่ยนเนี่ยขาดจ้ารอตัวเลยว่าพ่อเปลี่ยนเนี่ยลูกพี่ตัวละเอ้ยเนาะอามาจุ่มลูกจัดดอกอย่างเนาะไอ้တော့ပြောမစွေเนาะရုပ်မဲ့ကိုလည်းပဲအာဖောက်ပြန်လို့လည်းကြည့်လို့ရတယ်ဖြောင်းမအောင်လည်းတီးလို့ရတယ်ဟုတ်เนาะအဲရုပ်ကိုလည်းဖောက်ပြန်အောင်လည်းတီးလို့ရတယ်ဖြောင်းမအောင်လည်းတီးလို့ရတယ်ကာမကိုလည်းကာမအာယုံကိုလည်းဖောက်ပြန်အောင်လည်းတီးလို့ရတယ်ဖြောင်းမအောင်လည်းတီးလို့ရတယ်ဟုတ်ကဲ့เนาะသူ့ပမာဏပန်အတိုင်းကာမကိုတီးရင်ဖြောင်းမတာဖြောင်းမတာပဲตุบมานะมาได้อยู่บ้านเนี่ยอายุบ้าโหตีแหละเผาะบัดล่ะเว้ยเอาเนาะเผาะบัดเตะอติเนี่ยกามฤอยู่บ้าฤอายุบ้าฤเนี่ยตะမျိုးမျိုးโหตีบีเลยဆိုလို့ရှိရဲ့ตัวတော့กริยาပဲဗျာဟုတ်เนาะဒီသူတော့ဘာမှအပြစ်တင်ကြာလည်းမရှိဘူးဘာမှလည်းအပြစ်လည်းမရဘူးလို့ဘယ်လိုပြောမှာပေါ့เนาะเผาะบัดနေတဲ့အတိုင်းသူ့ရဲ့အလျော်အတိုင်းပဲအလုပ်တွေလည်းလုပ်ပါလို့ဆိုတဲ့အခါကျတော့ဟောတကယ်ပဲသူဖြစ်นี่ชาเนมาบ่ล่ะรู้บ่ออกมาบ่เนาะไอ้ดอกกริยาเนี่ยติบีรู้สิเนาะกริยาเนี่ยติได้ตัวก็แล้วบ่ทุกข์บ่ยอกบ่อูรู้บ่ออกมาเนาะผ่องเปลี่ยนเนี่ยอติเนี่ยกามะกูติยังแหละโอ้เนาะผ่องเปลี่ยนเนี่ยอติเนี่ยกามะกูติยังแหละตูก็รอทุกข์ปรินิพพานทุกข์ดอกนะตายามาโอ้เนาะบาดนี้รู้แล้วรู้สิเนาะตูผ่องเปลี่ยนเนี่ยอติเนี่ยติได้แล้วจ้ะดีกามะဖြစ်เนี่ยดีตูเลี้ยงชินตั้งนี่ได้อนิทาเลี้ยงกูได้กูว่าတော်တော်ကိုမဲမောစရာကောင်းတယ်လို့ဟောမြင်ပြီးသွားတော့ဗျာမဲမောစရာကောင်းတဲ့ဟာဆိုရင်တော့ဒါတော့သိမ့်ပိုက်မှာကြိုက်မယ်ဟုတ်တော့ဒါတော့ရယူမှာကြိုက်မယ်တဲ့ဆိုတော့တော်နေသိမ့်ပဲလဲရယူလိုက်ပြီသိမ့်ပဲလဲရယူလိုက်တဲ့အခါကျဟိုဒီကာဗအနေထားကယက်နေတာမှမဟုတ်တာဆိုတဲ့အခါကျကိုလက်ထဲရောက်တဲ့အခါကျတော့လဲဟောသူကလည်းပဲရှစ်ချက်ပြီးတော့သူကသူကတော့ရှင်းတာထုတ်ရှားနေမှာပဲမဟုတ်လားဟောအဲ့ဒီခါကျရင်တော့လူလားစရာဖြစ်မှာမဟုတ်တော့ဘူးအော်အဲ့လိုဆိုတော့ကိုကတော့လူလားလို့သိမ့်ပက်လိုက်ပြီလူလားလို့သိမ့်ပက်လိုက်ပြီကိုလက်ထက်ရောက်တဲ့အခါကိုသိမ့်ပက်တယ်လို့တော့မဟုတ်တော့ဘူးလို့ဆိုရှင်ကတော့ဖြစ်သူ့အနေနဲ့အဲ့ဒီသိမ့်ပက်တာကြောင့်ဖြစ်ပွားတဲ့အပြစ်နာသာတရားဖြစ်တယ်သိမ့်ပက်ထားချက်ဖြစ်တယ်ဝိဘက်ပေါ့ဗျာအဲ့ဒီဝိဘက်နဲ့အဲ့ဒီအာယုကထတ်တူအောင်ကြဘူးညာတော့ထတ်တူမကြတဲ့အခါကျစိတ်ပြည့်ရပြီပေါ့နော်အာဒီဘေးမှာယူတာတော့လကားပါပဲยิ้มเลยจ๋าอยู่ล่ะเว้ยเดี๋ยวจ้าอยู่ล่ะแหละละก้าว่ะเว้ยแต่บ่เปียเนาะเออติตาตรีมวยพ้าท่าอ่ะแหละวายีสัตว์ตาเว้ยชื่อว่าเด้เนี่ยฮ้อทีละမျိုးนี่ผิดล่ะอยู่อ่ะเนาะเออว่าเปียอ่ะไส้ไบตาเนี่ยไอ้ที่ไส้ไบขาได้อย่างเนี่ยตุอายุว่าชาณะนี่พอล่ะชาณะทราบอยู่รู้สิเนาะดีวิเวกอายุเนี่ยตะคายอดูว่าแล้วบ่ผิดบ่ผิดพี่สิเนาะကြရာရိမရဏဖြစ်တယ်လို့ပြောရမှာပေါ့နော်ကို့အရင်ကတိထားတဲ့သူ့ဘောကတိထားတဲ့အတိတွေကအတိတန်းကလည်းဖြစ်တာလည်းမဟုတ်ဘဲနဲ့သူကပြောင်းလဲနေတာလို့ဆိုတဲ့အခါကျတော့
ကိုယ့်ရဲ့အတ္တကသရမရဏဖြစ်ရတော့မှာမဟုတ်လားပျက်စီးရတော့မှာပေါ့ဗျာယုံရင်းရတော့မှာပေါ့နော်အဲ့လိုပျက်စီးယုံရင်းလာပြီလို့ဆိုရင်နော်ဒုက္ခလည်းရောက်မှာပေါ့နော်အဲပရိဒေဝတွေရောဟုတ်နော်အဲဒုက္ခပရိဒေဝတွေရောဒုက္ခတွေလည်းရောက်မှာပဲဥပါဒတွေလည်းရောက်မှာပဲဟုတ်ပါတော့ဒေါမနတတွေလည်းရောက်မှာပဲလို့ဆိုပြောပြောရမှာပေါ့နော်အဲ့တော့ပြောလို့ဆိုရင်နော်ဖောက်ပြန်ရင်နော်ဒါကာဘာကိုဖောက်ပြန်မှာမဟုတ်ဘူးကျုပ်ဘာဖောက်ပြန်လဲပဲဒါတော့ကပရိသေဝရောက်ပါပဲဘောလို့ဇာတိသရမရဏဖြစ်တာဟုတ်ပါအဲအယူဘာကိုဖောက်ပြန်ရင်လဲအယူဘာကိုအယူဘာရဲ့ပပန္နဖန်တိုင်းတည်တာမဟုတ်ပဲねဖောက်ပြန်ရင်လဲသူလည်းပဲဒါသူ့ရဲ့အလုတ်ကဖောက်ပြန်ထားတာဖြစ်တဲ့အတွက်ဇာတိသရမရဏဖြစ်ပါပဲဇာတိသရမရဏဖြစ်မှတော့တော့ကပရိသေဝဒုက္ခဒေါမနတဥပါဒါတွေလည်းဖြစ်မှာပဲမို့လားဟောအဲ့လို့ဆိုတော့ဒုက္ခပဲလို့သူတို့ပြောရမှာပေါ့နော်ဒါကြောင့်မို့လို့ဖောက်ပြန်ရင်တော့အဲ့ဒီဖောက်ပြန်တဲ့ဟာတွေဟာအတ္တတွေဘောမဖြစ်ဘူးပေါ့အတ္တတွေပဲဖြစ်တယ်ပေါ့နော်အဲ့ဒီဖောက်ပြန်ချက်တွေဟာအဲကိုယ့်ကိုယ်ပဲဖြစ်ဖက်နဲ့ကိုယ့်ကိုယ်ရဲ့အဖြတ်တွေဖြစ်လာတယ်ပေါ့နော်ကိုယ့်ကိုယ်ရဲ့အဖြတ်တွေကိုအတ္တရဲ့အဖြတ်ဆိုတော့အတ္တလို့ပြောရမှာပေါ့နော်ဟောအဲ့ဒီအတ္တဖြစ်ပြီလို့ဆိုတော့အနိစ္စလည်းဖြစ်ပြီပေါ့နော်အဲအနိစ္စဖြစ်ပြီလို့ဆိုရင်တော့အဲဒုက္ခလည်းဖြစ်ပြီပေါ့နော်အဲလူတွေပါအဲ့လိုလက္ခဏာတွေဖြစ်ကြတာလို့သူပြောကြပါသေးတာเนาะအဲ့တော့ပြောလို့ဆိုရင်ဒီလူရဲ့အာယုံကတော့လူဒီပါအာယုံကတော့၃မျိုးရှိတယ်မှန်ပါအဲ၃မျိုးရှိပေမဲ့လို့လည်းပဲလူကတော့၃မျိုးလုံးသိတာလေလို့တော့မဟုတ်ဘူးဗျာเนาะအဲလူကတော့ကာမမျက်စိပေါက်နေရင်ကာမပဲသိတယ်ဗျာเนาะကာမအုံနောက်ပဲရှိနေတာဆိုတော့လည်းပဲသူ့ကြည့်လိုက်လို့ရှိရင်ကိုယ်ရှိတာနဲ့ပဲမြင်တာဟုတ်ဗျာเนาะအဲအဲ့လိုဆိုကာမပဲသိအဲ့လိုပဲယူပအုံတော့ပေါက်နေတယ်လို့ဆိုရင်တော့လေယူပတိပေါ့နော်အာယူပအုံတော့ပေါက်နေရင်လည်းအာယူပတိပေါ့လူဒီပါတော့အာယူပလို့တိကြလည်းရှိတယ်ယူပလို့တိကြလည်းရှိတယ်ကာမလို့တိကြလည်းရှိတယ်လို့သူပြောပါပေါ့နော်အဲ့ဒီကာမတွေယူပတွေအာယူပတွေကိုဖောက်ပြန်ကြရင်တော့ဟုတ်ကဲ့နော်အဲဖောက်ပြန်ကြရင်တော့အဲဒုက္ခတွေရောက်ကြမယ်ပေါ့နော်တကယ်လို့အဲ့ဒီဟာတွေပေါ်မှာအတိဟာကာမသိခြင်းလည်းသိပါယူပလို့သူ့ယူပကိုသိခြင်းလည်းသိပါအာယူပလို့သိခြင်းလည်းသိပါသူ့ရဲ့ပပန္နမှန်တိုင်းသာသိမယ်ဆိုရင်ကတော့မဖောက်ပြဘူးမဖောက်ပြဘူးလို့ထင်တော့ဖြောက်မှတ်တဲ့အသည့်လို့ပြောပါပါတော့အဲ့ဒါအရက်ထဲမှာလည်းပဲပညာရှင်တွေပြောတဲ့အလေးထားရှိပါတယ်အရှိတိုင်းသိတယ်ဟုတ်တော့အရှိတိုင်းသိတယ်ဆိုတာအရှိဆိုတာဘယ်ဟာပါလိမ့်လို့ပြောလို့ငယ်ငယ်တွေးရတယ်ကတော့တကယ်တော့အရှိဆိုတာတွေကလည်းအမျိုးမျိုးရှိတာမဟုတ်လားဟုတ်ပါဘူးမျိုးမျိုးရှိတာဆိုတော့အရှိတိုင်းသိဆိုတာကတော့မတိတအောင်လို့ဖြစ်တယ်ပေါ့နော်အခုလိုမျိုးလို့ကျွတ်တို့အဲဘာသာတရားနယ်ပယ်ကိုကိုယ်ကဖြစ်လာတဲ့အခါကျတော့အော်အရှိဆိုတာကလူဒီမှာကာဘအာယုံနဲ့ရှိတယ်မှန်တကယ်လို့ကာဘအာယုံရှိပေမဲ့လို့လည်းပဲမဖောက်ပြအောင်သိတာတော့ဖြစ်အရှိတိုင်းသိတာလို့ပြောကြပါဆိုတော့မှန်လူဒီမှာယူပအာယုံနဲ့ရှိတယ်ကိုယ့်ရဲ့အတိခါရတဲ့လူကိုကြည့်လိုက်လို့ရှိရင်အဲသူ့ယူပအယုံပဲမြင်တယ်ဆိုလို့ရှိရင်တော့အဲဒီယူပအယုံလည်းပဲမဖောက်ပြအောင်တော့တိပေါ့နော်မဖောက်ပြအောင်တိရင်ရှိတယ်တိတာလို့ပြောပါပေါ့နော်ဒါဒီလူဒီမှာအယုပလည်းရှိတာပဲဟုတ်ပါတော့အယုပရှိတာဆိုတော့လေတရားယူပအယုံလည်းပဲတကယ်တော့သူ့ရဲ့အရှိတိုင်းတိပဲလို့ဆိုတော့မဖောက်ပြတာလို့သူပြောကြတယ်နော်အရှိတိုင်းတိဆိုတာမဖောက်မပြတိလို့ပြောတာလို့ပြောပါပေါ့ဒါပြောပြတယ်ခင်ဗျာအတန်းနဲ့ထွက်လာတယ်ကိုခိုင်ကြည့်ပါဦးအဲ့လိုပေါ့ဗျာနော်အဲ့တော့အရှိရှိတိုင်းသိဆိုတာသိလေးနဲ့တယ်လို့ပြောကြတယ်နော်မှန်ပါဗျာအရှိဆိုတာပြောမစင်တော့ဘာလို့ပြောရမတုံးလို့ဆိုရဲတဲ့တဲ့ထက်တာဗျာနော်မှန်ပါထောင်ထဲတော့ကအကျွတ်တို့ဒီခေါင်းကြီးကလေးတစ်ပါးနဲ့သူကလည်းဟိုပရိယတ်တက်ကတော့ရောက်နေတဲ့ခေါင်းကြီးပါပဲဗျာနော်အဲ့ဘုန်းကြီးကလေးတော်နဲ့ကလားကြီးတယောက်တော့ကလားတော့ဟိုတဲ့ကဟိတူကလားကြီးပေါ့နော်ပါတဲ့သူ့ရဲ့ဟိုတဲ့ကဒီဟိတူရဲ့အတင်းကြီးပေါ့နော်သူကအတင်းကြီးပါအကြီးကဲဗျာလာအဲ့ဒီအတင်းကြီးရဲ့အကြီးကဲကိုဖန်ခံထားတာဆိုတော့ကျွတ်တို့နဲ့လည်းတဆောင်နေဖြစ်နေတဲ့အခါကျတော့တကားပြောရတာပေါ့ဗျာနော်အဲ့တော့သူကပရမဟာအခြေခံလို့သူပြောတယ်ပေါ့နော်ဘုန်းကြီးကလေးကတကယ်တော့အခြေခံဆိုတာလို့ဆိုတာဆိုတော့သူကပြောတယ်အဲကျပတိတယ်ဟုတ်ကျပတိက
ชิดาเมร์ฮะเจ้าบดีสาวเจ้าบดีว่าอู้ว่าด้อใช่ไหมเออเจ้าบดีสาวโอ้มันดีอู้รู้เบี้ยอะไรขนาดนั้นอ่ะเจ้าบดีว่าดีอู้ลาบอ่ะเขาเนี่ยเราเจ้าบดีโอ้มันก็ได้ทำพี่เอาที่เบี้ยไปเลยเด็กก็จะไปเกตีอยู่ด้วยนะเนาะอ๋อปกติสระชิดาเป็นคนละเนาะใช่ไหมเออปกติโอ้ชิดอยู่ด้วยกันเนาะใช่ไหมเออปกติโอ้ปกติได้ตีดาวปกติเราชิดาไม่ได้เนาะใช่ไหมเออลูกคุณเลยกามาอยู่ซะแล้วตู้บกฤติเหรอล่ะกามาบกฤติเนาะครับพอสุตู้ลุช้าราชื่อนี่มาတော့แล้วเว้ยลุช้าราเยชื่ออ่ะแล้วเว้ยบกฤติเว้ยหุล่ะเออนี่บกฤติโหบกฤติไอ้ใดตีบาวะตอโก้ตั่วไม่ตีไล่บาเนี่ยวะตอครับงาตั่วတော့ตลอดโกอตุจะได้อย่าเว้ยหลุตีเหรอแล้วเว้ยถ้าเราบกฤติไอ้ใดตีอ่ะไม่ถูกหรอกอย่าเนาะครับကိုယ်လူနဲ့တည်တာဖြစ်သွားပြီပေါ့နော်မှန်ပါဗျာအာတော်တော်ကိုရွှေရှာဆက်ဆုပ်နှလုံးသားစရာကောင်းတဲ့ဟာပဲလို့ဒီအရှင်အတ္တနာရတာဖြစ်တယ်ဒါလှုပ်ရှားချက်ကဘာပေါ့ဗျာတော့မှန်ပါအဲ့လိုကြည့်ရင်လည်းသူ့တော်ကနေကြည့်တာပေါ့လားမှန်ပါဒါပဂတိတိုင်းတည်တာမဟုတ်ဘူးနော်မှန်ပါဗျာသူ့တော်ကနေတည်နေတာဖြစ်တဲ့အတွက်ဟောပဂတိတိုင်းမကြည့်ဘူးလို့ပြောပြောကြတော့နော်ယူပကြပြန်တော့လည်းပဲယူပကိုตุ้ยเนี่ยตะแกกูอยุ่หาอยุ่เว้ยลูกติเลยสว่าแล้วเปล่าอ๋อนามบาลุชื่อเอบามาหลุช้าลูกไม่ย่าได้หาอยู่เว้ยสว่าถ้าอยุ่เว้ยพอล่ะครับอยุ่กูอยุ่ไดติลูกชื่อเนาะแล้วเว้ยปกติไดติดาเว้ยพอซออยุ่กูอยุ่ไดติดาพอเว้ยเนี่ยอยุ่กูงาอะต้องชะไล่ลูกชื่องาสิทธิ์ตักกูเหงิ่งนี่เสียเลยพอเนาะไอ้เหงิ่งนี่เสียเลยคืองาสิทธิ์ตักเหงิ่งนี่งาสิทธิ์เบ้ว่าไม่กู้ลูกสุดแล้วถ้าจะအဲ့ဒီကချမ်းသာသွားလိမ့်မယ်နဲ့ဟောသူ့အတွက်အလုပ်ချမှာမဟုတ်လားဟောဒါဆိုရင်တော့လေပဂတိတိုင်းရုပ်ကိုတည်တာဟုတ်သေးတော့ရဲ့လားဟုတ်တော့သူ့အလုပ်အတွက်တည်တာဖြစ်သွားပြီနော်အာယူပါကိုလည်းဒီကြီးလကားဝယ်ပြန်နော်အာယူပါကိုလည်းရုပ်မရှိတာကိုရုပ်မရှိတာအတိုင်းပဲတည်မယ်ဆိုရင်တော့လည်းပဲဒါကတော့ပဂတိတိုင်းတည်တာပေါ့တော့အဲ့အာယူပါကိုအာယူပါလို့ပဂတိတိုင်းမတည်ရနဲ့အာယူပါဟာငါ့အတွက်ဘယ်တော့ကောင်းမွန်တဲ့အရာဟောတည်သွားပြီဆိုရဲကตาปกติได้ตีดาบ่တော့ตูนิสัตมีตีดาผิดไปบ่เนาะครับแล้วจ้ะอ๋ออย่าแท้บ่าเปียวๆพี่หนีจ๋าเลยหลูตลอดๆมาๆหาอิชิชิไดตีบ่าหลูเปียวอิชิชิไดตีบ่าสอปกติไดตีออกลงมาหลูจะเปียวดาบ่เนาะครับปกติไดตีโหสอเพิ่นเปียวปกติไดตีอ่ะบ่าลงครับปกติแลไม่ตีหูบ่ล่ะครับครับอ๋อไอ้ลูกสุดเลยกระจ๋าหลูนี่ไอ้ลูกမျိုးหลูไม่ตีไหนจ๋าบ่าวไม่ตีไหนเนี่ยด้วยတန်နေရာလည်းပဲမလွတ်ကြပါဘူးလို့သူပြောကြတာပဲเนาะတန်နေရာမလွတ်ကြဘူးလို့ဆိုရင်တော့ဖောက်ပြန်တဲ့အပြောတွေဖောက်ပြန်တဲ့အပြုတွေဖောက်ပြန်တဲ့အနေထိုင်နေဟုတ်တော့လားเนาะအနေထားတွေအိုးဒါဆိုတဲ့ကံမြောက်နေပြန်တော့ဖောက်ပြန်နေမှာတော့เนาะဘာလို့သူကပဂတိတိုင်းမှမမြင်မဲ့သူ့အလိုတိုင်းမြင်တာမဟုတ်လားသူ့အလိုတိုင်းမြင်ပြီလို့ဆိုတဲ့အခါကျတော့ဖောက်ပြန်တာပေါ့เนาะဖောက်ပြန်တာကိုဘဝလို့သူပြောရတာပေါ့เนาะအဲတန်လို့လည်းပြောရတာပေါ့ဘဝလို့လည်းပြောရတာပေါ့ဘာဖြစ်လို့ဘဝဖြစ်တာတော့ပဲဘာလဲဥပါဒါတာပစ္စယဘောလို့ပြောတယ်ပေါ့နော်ဟာဥပါဒါကလည်းဘာလို့ဖြစ်တာတော့ဆိုတော့တဏှာပစ္စယဥပါဒါနံလို့သူပြောတယ်ပေါ့နော်ဒါလို့ဒီတဏှာပစ္စယဘောလည်းဟုတ်တာပေါ့နော်တဏှာကနေပြီးဥပါဒါကဖြစ်နေတယ်ဥပါဒါနဲ့တဏှာနဲ့လည်းအတူတူပဲပေါ့ဗျာနော်ကဲဒါလို့ဆိုရင်အဲ့ဒီဥပါဒါတို့တဏှာတို့ကနေပြီးတော့ဘဝကိုဖြစ်နေတယ်လို့ဆိုတော့အဲ့ဒီသူ့ရဲ့အပြုသူ့ရဲ့အပြောသူ့ရဲ့အနေကိုပွားခေါ်တာဟုတ်ရဲ့နော်အဲ့သူ့ရဲ့အပြုသူ့ရဲ့အပြောသူ့ရဲ့အနေကပဂတိဟုတ်သေးတော့ရဲ့လားနော်သူ့အလိုနဲ့ပေါ့ဗျာနော်ဟောသူ့အလိုနဲ့ပေါ့ဘာဖြစ်လို့တဏှာဖြစ်တာလို့ဆိုရင်တော့ဟောအဲ့ဒါလေးခံစားရတယ်ဟာအဲ့ခံစားချက်ကငါကြိုက်တယ်နှိမ့်သက်တယ်ဟုတ်တော့လားနော်အဲ့ဒါကြောင့်မလို့သူ့အလိုအရာသူကနေပြီးတော့ဒါနှိမ့်သက်တာကိုသူ့နှိမ့်သက်တာအရာဒီအရာကိုသူကနေပဂတိမဟုတ်တော့ဘူးตู้อแจ่ขึ้นมาเลยบ่เปียเนาะถ้าอย่างงั้นอ๋ออชิอชิใดตี้โหหลูเด้อชิอชิใดตี้โหหลูเด้เนี่ยตาสารีปีนี่มาတော့อดอပြောจ๋าเลยบ่เปียเนาะอชิဆိုတာบาบาเล่นเนาะอชิဆိုတာปกติอยู่ครับปกติဆိုတာจัปปะติเว้ยเปียกะลาပြောတာบ่เนาะเอ้ไอ้กะลาပြောเองก็ดิบกะลาดิเนี่ยสกาดิสัจจะได้ขะจ๊ะฮะกะลาสกาละเว้ยตู้โหบาลีสกาเนี่ยตูไล่ตาเปียบ่เออပြောတာบ่เนาะอ่าดูล่ะบ่เด้อภิตูก็มาเลยล่ะไอ้กะลาหิอ่ะပြောတာบ่ล่ะเนาะอภิตูก็มาเด้อขี้เปี้ยวตั้วโลเดนบาวาหื้อตั้วราเลหลอกเว้ยไม่ดูมาเด้อเปล่าเป็นเนาะชื่อเสียอ่ะไข่น้องก็ดูเหมือนเด้อเปียปาลีเนี่ย
ูให้ดูแน่บ่เปล่าชิดยาไข่น้องดูไว้ดูฮ่าจุดุ๊บเจ้ฮ่าไข่น้องไว้ดูไว้ลูกแม่ถามบ่เปล่าเนาะว่าเราตีล่าลูกเสียคนนี้ก็เลยไปตีล่าไปเนาะที่คนนี้ก็เลยที่ให้ดูอะไรบ่เปล่าจุดุ๊บบาลีก็เลยตีล่าไปบ่เปล่าเนาะอ่าแล้วจุดุ๊บไว้บ่เปล่าตาล่าลูกอะไรเปล่าตาล่าทำยังไม่เปล่าหัวเลยตาล่าไปเปล่าเนาะไอ้เราดูดูไว้เลยสิว่าโอ้ให้ดูได้ที่จุดเดียวไม่กระทันเนี่ยเราเชื่อน่าอยากให้ดูเราดูดูได้บ่แต่ถ้าเราเดียวเราเจออะไรลุ้นเชื่อถ้าเราเราการเราบาลีถ้าเราเนี่ยที่นี่ถ้าเราดูได้เลยจุดว่าเนี่ยเชื่อถ้าเราแบบนี้ไอ้ที่กลายยาเบื่อแล้วจ้ะโอ้โหเลยเชื่อเสียอยากให้ดูดูได้เลยอยากแกบาลีถ้าเนี่ยไม่กระทันเนี่ยบ่เนาะเอามาบาลีถ้าเนี่ยให้ดูถ้าเนี่ยบ่เนาะอันดับยาวสุดเราจุดว่าเลยมันดีท่าอย่างเนาะอุบาลุกเนรุสจะว่าเลยเนาะถ้าให้ดูเรื่องคนไรกันเนาะเนรุสจุดว่าถ้าให้ดูสิครับมันดีกว่าเราเอาเนี่ยถ้าแกเรามีโมดังเราเจอแล้วเนาะโอ้จุดบาลีอะไรเนรุสมีโมดังไหมจ้ะเนาะโอ้เนาะกันดีรุสจะว่าจ้ะเนาะมาจะว่ากันดีเนาะกันดีตัวเลยไอ้ใช่ไหมเนี่ยเนาะบาลีสิครับเนี่ยให้ดูสิครับเนาะไอ้รู้ป่ะเนี่ยยอมไม่เสนออาจารย์เนี่ยยาวนี่แหละจะใส่มันตีดามันเนาะพาร์เรย์ยังฉันจะรารู้มาแล้วเนาะฉันจะรารู้แล้วเว้ยที่แกรู้ให้ดูรู้เพียวเลยเนาะฉันจะราให้ดูจะรับเชื่อเนาะยุดว่าเราโอมาลีอะเราฉันจะราไหมพี่อ่ะเนาะฉันจะราเราทราบว่าจ้าชาติตัวตรงเลยเด็กกันจ้าเราฉันจะราหรือเพียวตัวละบ่เนาะแกเออรู้เพียวเด็กกันจ้าเราตรูดีบาลีเนี่ยไอ้ตูดอะไรตูดูเวอร์อย่างเนาะไอ้กะลายันนี่พี่รอเปียวยาทีพี่รออ๋อไอ้ลุล่ะตรูตัวเอบาลีสกานี่พี่ให้ดูช่อตัวละเนี่ยตูเลยบ่สันสกฤตสกานี่พี่บาลีโหช่อละละเนี่ยตูเลยบ่ตรูรู้รู้เปียวอ่ะครับเนาะสกาย่วยๆล่ะครับล่ะเอตาเบ็ดออกถั่วไปเนาะตูดูเปียวสกาตูรู้ละเอาจริงดีปกติสุดไอ้อย่าเลวโหเปียวอ่ะเนาะปกติจะชีก็เยอะนะใช่มั้ยตลอดอาชีพใดที่โหรู้ได้อาชีพใดที่โหรู้ได้ก็ตลอดแม้ๆปัญญาชินเนี่ยฮะเข้ามาจักบาเลยไอ้สึกาพอเนาะไอ้สึกาต้องๆไปเข้ามาจักบาได้ปกติสุดาเป็นหาอยู่ย่อมาโหรู้สึกาเลยจ้ะตู้ชีก็ตู้ชีได้กามะโหกามะใดน่ะจุดว่านี่ก็ติมั้ยสุยินห่อดเนาะกามะโหจุดโตอดุฉะพุจุดโตอดุไม่จ่าราโหอ๋อถ้าในจุดว่าต้องจ่าราดิแต่ไม่จ่าราดิในจุดว่านี่ก็ต้องตัดแหละลิใช่มั้ยยุบะก็แลทีได้มั้ยอายุบะก็แลเว้ยทีได้มั้ยเนาะยุบะก็ยุบะปกติได้อายุบะก็แลอายุบะปกติได้พอจุดว่าต้องจ่าราไม่จ่าราเนี่ยไม่ซึ้งซ่าเนี่ยถูกป่ะเนาะอภิชอบมันตีอ่ะบ่เนาะไอ้หลูอภิชอบมันตีอ่ะโหถ้าเจ้าไม่เสนเนาะชอบมันเนี่ยตีถูกป่ะกริยาตีคือပြောจักมาเนาะเอ้ยเสยๆใดๆตีซ่าတော့เออเอราบาลุกราวมุสิเสยเสยใดๆตีดาล่ะตู้ด้วยเสยใดๆหนีลุสิงี้ชะเนสุดหาမျိုးผิดโหด้วยบ่ล่ะเออเอราเสยเนาะถ้าเราบ่ชอบมันเนาะคือบ่ยอมมาบ่เนาะถ้าเราอายุบาอติคือบ่ยอมมาบ่เนาะอายุบาโหอัตตะเนตีได้อติบ่เปียอายุบาโหโกด้วยชันตายาโหด้วยอติบ่เปียเนาะเออไอ้หลูမျိုးหลูပြောอ่ะเปียเนาะไอ้တော့ပြောไว้สิยจุดตัวนี่ดีดาล่ะปกติได้ตีเลยล่ะซะอชิอชิได้ตีเลยอชิได้ตีเลยสึกาโก้อั่วเบลุอต้องจ่ามั้ยโก้อั่วเบลุอต้องไม่จ่าอูล่ะสึกาแท้ถ้าตะเกตุอชิได้ตีอ่ะมาบ่เนาะไอ้หลุไดตีอยู่ชิไอ้นี่อติไดลุได้คาจ่าแล้วแหละอลุก็เลยเว่ผ่องหวั่นซุอลุผิดบ่เนาะแล้วจ้ะโก้บ่มาย้ายดูผิดๆตัดดูผิดๆแท้ดูโซดูผิดๆอชิได้ตีป่ะหอดบ่เนาะอชิได้ตีเลยสึกาตูบ้าจอกดิโลแท้ล่ะแหละตู้เนี่ยเซ่ราเลวเซ่ราเลวเนี่ยไปไว้เนี่ยเซ่าจริงอาจารย์นี่ว่าตู้เนี่ยนี่ชอบตัวนี้ขี้อ่ะครับขี้ไล่มาอาจารย์ไม่ติเว้เนี่ยดิอภิชิตคู่ไว้ติเลยรู้สึกเองก็แล้วแต่ติเลยไม่ပြောอยากอูเปียเนาะครับโอ้บารู้มั้ยลูกเดียวกูตื้อไล่แท้ตู้เจ้าบ่ไม่ติรู้สึกตู้ติล่ะรู้มั้ยจนตู้ตื้อไว้หนีมาเว้ยติเลยรู้ပြောอ่ะไม่รู้มั้ยบ่เนาะไม่ติรู้ไอ้ลูกติรู้รู้ပြောน่ะมั้ยบ่ล่ะเอาล่ะสิเนาะตู้เบมาနေတယ်ဘာလုပ်တယ်ဟုတ်လို့နော်အဲသူဘာလူမျိုးဖြစ်တယ်ဟုတ်လို့လားစัญญွေမတိသူ့เจ้าကိုမတိဘူးလေသူ့เจ้าမတိတဲ့အတွက်သူ့ကိုမတိဘူးလို့ပြောရတာပေါ့နော်အဲအဲ့လိုမျိုးလို့ပဲကျုပ်တို့လူတယောက်ကဆဲတယ်ချိပွားတယ်
เข้าหรอเอ้ชีวะเนี่ยแหละชีวะน่ะเว้ยตีเลยแท้เลยแท้น่ะเว้ยตีเลยสวยนะตายอ่ะเนี่ยไอ้ห่าเสศุตาผิดเสศุตาผิดตัวมาเว้ยหมอล่ะครับตะแกรอไอ้ห่าปกติกูไม่ตีหรอกอ่ะเนาะตูชีวะเนี่ยบ้าจ่องชีวะเนี่ยอาจารย์ก็ตีอ่ะเว้ยตูแท้เนี่ยบ้าจ่องแท้สุดเลยแท้จริงอาจารย์ก็ตีอ่ะเว้ยหมอล่ะครับที่อาจารย์เนี่ยที่ตู้เนี่ยอติเนี่ยตู้เนี่ยอลุเนี่ยอภิကျတော့ပကတိတိုင်းတည်လိုက်လို့ရှင်ကတော့ပြီးပြီသူနဲ့ဆက်လျင်တော့ဘာဘာကျွတ်တော့နေပြီးတော့ပါပါပြင်တော့ကပရိဒီပါရီဖြစ်ရဖို့အကြောင်းရှိဘူးပေါ့ဗျာနော်အဲ့တော့ဘယ်လိုဖြစ်လဲဆိုတော့ကရိယာဖြစ်တယ်ပေါ့နော်ကရိယာဖြစ်တော့ဘယ်လိုဖြစ်တော့ဆိုတော့တောကပရိဒီပါဒုက္ခဒေါဗနတုပါယတာနိရုဇန္တိလေဟောဘုရားတော်ဟောတာပေါ့နော်နိရုဇန္တိဆိုအဲ့ဒါတွေဟာတောကပရိဒီပါရီမဖြစ်ဘူးငြိမ့်ဆုံးပြီးလို့သူပြောတာပေါ့နော်အိဗံဖြစ်ပြီလို့ပြောတာပဲပေါ့ဗျာနော်แกไอ้หลูမျိုးหลูဖြစ်တဲ့အတွက်လူကိုจွတ်ွတ်နေပြီးတော့ကြီးကြပါဘောเนาะအဲတိပင်းနေတောတောင်နေနဲ့ဘုမတရိษံနေเจ้าနေဘာမှจွတ်တူပြောလို့အဲ့ဒါတွေသိတာ ਨੇ ဆိုတော့လူလူချင်းချင်းကြီးတဲ့အခါမှာကာမหลูလည်းပဲကြီးလို့ရတယ်ယူပหลูလည်းကြီးလို့ရတယ်အာယူပหลูလည်းကြီးလို့ရတယ်အဲယူပหลูပဲတည်နေနေအာယူပหลูပဲတည်နေနေကာမหลูပဲတည်နေနေအဲ့ဒါကိုအရှိတိုင်းကတော့ကြီးဖို့လိုတယ်ကိုယ်နဲ့တက်ပြီးတခါလားကိုယ့်အတွက်ဘယ်လိုသုံးကြမလဲကိုယ်တည်းဘယ်လိုသုံးပြကြဘူးလဲလို့ဆိုတာမလုပ်ဖို့လိုတယ်ပေါ့နော်မှန်ပါဗျာတို့တို့လမ်းလျှောက်သွားတယ်ဆိုရင်သစ်ပင်นี่ရှိတာပဲလားမေးပါနော်မှန်ပါအဲဒါဖက်သားဝင်နေကြတော့တို့တို့ကောက်ပြီကတော့မှန်ကိုယ်တည်းသုံးကြတာဟိုဟုတ်တယ်နော်အဲလိုနဲ့ကျန်တဲ့ပင်นี่ကြာကျတော့တိတော့မတည်ဘူးကြာနော်ဟုတ်တယ်ပါနော်အဲလိုပဲပါတယ်ဖုစုဆိုတဲ့ဟာဆိုရင်နမေတာဖုစုရိဟာဆိုတော့ဟုတ်တော့ကျန်တဲ့ပင်นี่ကွက်နေတာလေးလို့ဖြစ်နေတာလေးဆိုသူ့အတူပဲနေနေတာဗျာတိတော့မတည်ဘူးနော်အဲ့လိုပေါ့ဗျာဆိုလိုတာကတော့ကိုယ်နဲ့သုံးကြတဲ့ဟာတွေပဲကျွတ်တော့နေပြီးကြည့်ကြရတာသိကြအောင်ဗျာတော့အဲ့လူချင်းလူအဲဟိုရင်းဖြစ်တဲ့ခါတွေ့ကြရတဲ့ခါကြောင့်လဲဒါနဲ့ဘယ်လိုများသုံးကြမလို့ဟဲ့ဘယ်လိုများသုံးကြဦးလဲဟဲ့ဟောကြည့်ကြတာဗျာတော့အဲ့လိုကြည့်ကြတဲ့ခါကျတော့ဒါကတော့ကိုယ်အတွက်ကြည့်တာဖြစ်သွားပြီကရိယာမဖြစ်ဘူးပေါ့တော့အရှိတိုင်မသိဘူးပေါ့ဗျာတော့အရှိတိုင်သိမယ်ဆိုရင်ကတော့ကိုယ်ကနေပြီးတော့ตุ๊เนซะเลียนโลตบยัดตาลีตบยัดมาบ่เนาะพุทธะโลเวโพคะกะณีปีติกาล่ะอู้เวเนี่ยโกหอบเนาะกะเหมยโมยกะนี่ดิลุซะล่ะบาลาญาล่ะเนี่ยพ่อนี่ပြောได้คําอ๋อโพคะบ้าจ่าติซะติบอกได้แหละเลยสุดไอ้ฉี่ใดไม่ตีอูบ่เปียเนาะไม่ตีได้เลยจ้ะตู้ถูแท้ดาลุดาเออยาผิดดาลุดาไอ้เนี่ยปัดได้คําจ้ะตู้ขันษาณีย่าดาบ่เปียเนาะไอ้โซณีย่าดาบ่เปียเนาะเออหลุผิดไอ้ดอจุตั่วณีปีติกาล่ะအတိကိုရှိအောင်ရှိတိုင်းပဲသိအောင်လုပ်ပါအရှိတိုင်းသိပြီလို့ဆိုလို့ရှိရင်တော့အလုပ်ကြတော့လည်းပဲအရှိတိုင်းလုပ်ပါပါအရှိတိုင်းလုပ်ပြီလို့ဆိုလို့ရှိရင်ကတော့ဖြည့်ဖြောက်ပတ်တဲ့အလုပ်ပါလို့ပြောရမှာเนาะအဲတကယ်လို့သူကနေပြီးတော့အာခင်ဗျမိုးရင်းသားတွေဘယ်လိုစားတာပဲညာလိုစားတာပဲ ਨੇ ပြောတာဖြစ်တယ်ဒီကွာကလည်းပဲကောင်းတာဖြစ်တဲ့အတွက်ဒါလည်းမထိတ်တဲ့နဲ့စားမိသွားတယ်လို့ဘာလို့ဒီလိုပြောလိုက်ရင်လည်းပဲကိုယ်တစ်ဖက်ကလည်းပဲဟုတ်ပြေးသွားပါပါဗျာเนาะအခုတော့ကိုကနေပြီးတော့စိတ်ဆိုးပြီးကောက်သွားပြီเนาะအဲကောက်သွားပြီဆိုရင်တော့တစ်ဖက်ကလည်းကိုကောက်သွားတာဘုံတော့ပြေသူ့ဘာမှပြန်မပြောတော့လဲမြင်ပါဗျာเนาะမြင်ပြီဆိုတော့တယောက်နဲ့တယောက်ကိတ်သွားပြောဘူးလားကိတ်ပါပါဟုတ်ကိတ်သွားဒါဆိုရင်တော့တို့တွေကတောကပရိဒီဝါတွေမရနိုင်ဘူးလားရနိုင်ပါတယ်ရနိုင်တာပဲဗျာเนาะအဲ့တော့ဘာဖြစ်နေနေအရှိရှိတိုင်းသိဘူးတော့လိုတယ်လို့ပြောကြဆိုတော့အဲ့တော့အရှိရှိတိုင်းမသိဘူးလို့သာဆိုရင်ကတော့ကိုလိုလားမှုနဲ့ပဲတည်တည်မလိုလားမှုနဲ့ပဲတည်တည်ကာဘကိုပဲတည်တည်ယူဘကိုပဲတည်တည်အာယူဘကိုပဲတည်တည်အာယုတမျိုးမျိုးပေါ့ဗျာတော့အဲတည်လို့ရှိရင်ကတော့သူကတော့ဖြစ်ဒါဖောက်ပြန်တဲ့အတိဖြစ်တာဖြစ်တဲ့အတွက်ဟုတ်တော့သူဖောက်ပြန်တဲ့အပြောပြုအနေတစ်ခုတော့ထွက်လာလိမ့်မယ်လို့သူပြောရမှာပေါ့တော့ဖောက်ပြန်တဲ့အပြောပြုအနေတစ်ခုကိုထွက်လာရင်ကတော့အဲ့ဒီဖြောက်ဖောက်ပြန်တဲ့အပြောပြုအနေရဲ့ပြီးတဲ့ခါကျတော့သူဇာတိဖြစ်လိမ့်မယ်။တောက်ဝင်လိမ့်မယ်ပေါ့နဲ့။ဟောပြန်နဲ့အပြောပြောရင်ဟောပြန်နဲ့ပြောတောက်ဝင်သွားလိမ့်မယ်။ဟောပြန်နဲ့အပြုပြုရင်ဟောပြန်နဲ့အပြုတောက်ဝင်သွားလိမ့်မယ်။ဟောပြန်နဲ့အနေနေရင်ဟောပြန်နဲ့အနေတောက်ဝင်သွားလိမ့်မယ်။ဘာလို့ဇာဝင်နေဆိုတာကိုလှုပ်ထားတဲ့အပြောပြုအနေတိုင်းကိုကိုကနေပြီးတော့ပြန်ဝင်လာပြီးတော့အဲ့လိုမျိုးလူဖြစ်သွားတာလို့သူပြောရမှာပေါ့တော့ကဲအဲ့ဒီဇာဝင်သွားရင်တော့ဟုတ်အဲ့ဒါရိုက်လဲသွားလိမ့်မယ်ဗျာဇရာရိပါရဏရိဖြစ်လိမ့်မယ်ဗျာနော်ဟောလို့ဆိုတော့ तू อ่ะอายุก็ชีบ่มีชีรอပဲကိုယ့်ရဲ့လောက်ခဲ့ဘူးတဲ့ဟာဗျာအောင်းပေးတာပဲရှိတာဆိုတော့ကြာလေးပိတ်လေးမေးရပါမဟုတ်လားဗျာဟုတ်ပါဗျာဟောအဲ့ဒါဖြစ်ပြီလို့ဆိုရင်တော့သောကပရိဒေဝဒုက္ခဒေါမနတ္တရိကလည်းပဲ
ตู้เย่เสร็จดีขึ้นเนี่ยลาတော့ว่าหมอล่ะครับเออรู้สรแล้วถ้าเราพอเปียเนี่ยดีอยู่หมู่บอกสู่นี่ไหนเนี่ยเราဖြင့်ทุกข์ก็ผิดสิเลยหรือบ่บอกว่าบ่เนาะไอ้พ่อเปียเนี่ยอบอยู่อเนเนี่ยก็หนีไปแล้วตะคาบาผิดสิตีตรงเลยสุดแล้วก็จ้ะพ่อเปียเนี่ยอติไว้เปียผิดสิเลยครับဟုတ်เนาะไอ้พ่อเปียเนี่ยอติผิดได้ขาจ้ะတော့ဟောไม่ตีได้อติผิดหรอเนาะไอ้ไม่ตีได้อติผิดได้ขาจ้ะแล้วตะคาแล้วเว้ยဟောไม่ဟုတ်ได้อบอยู่นี่ดีลาจ้ะอู้เนาะมาเว้ยเนาะเออไอ้ไม่ဟုတ်ได้อบอยู่นี่พ่อเปียน่ะดีลาได้ขาจ้ะแล้วตะคาแทบพี่တော့เว้ยเออพ่อเปียเนี่ยติดิเว้ยเปียติอย่าอู้เนาะเว้ยเนาะรู้สึกว่าตรุช้าๆแลไม่เว้ยดิอติเนี่ยดิอลุกาบ่เนี่ยเนาะเอ้าโหจุตุตาเตียแลนี่เลยรู้สึกว่าอยู่แลอ่าจุตุน้าแลไปอ่ะเว้ยรู้สึกว่าบ่เนาะครับครับแกโจบอกว่าเนเนตาฉิงโกตวาดิเนาะจ้ะแล้วเนาะแล้วเนี่ยเว้ยสาธุทุกข์ที่ขอพี่ที่รู้ชอบครับสาธุทุกข์ครับสาธุครับ